ܟܫܡܥܬ ܟܠܟܘܣܐ ܟܐܡܪܐ ܡܝ ܣܥܬܐ ܕܘ ܚܝܘܕܘ ܥܡ ܡܪܝ ܝܫܘܥ، ܚܒܪܘ ܚܕܐ ܪܘܡܐ ܟܐܡܪ ܢܦܫܢܐ ܒܫܠܡܐ، ܐܕܝ ܡܠܟܘܬܐ ܕܐܬܝܐ ܒܝܢܬܢܐ. ܐܥܕܘ ܓܘ ܩܒܪܢܐ ܠܘ ܚܒܪܘ، ܩܒܪܢܐ ܠܘ ܚܒܪܘ ܕܝܟܪܢ، ܕܘܒܠܢ ܡܘܕܥܢܘܬܘ ܥܠ Assyria TV، ܦܘܬ ܚܒܪܘ ܕܝܟܪܢ. ܫܠܡܐ ܥܠܝܟܘ، ܨܒܝܬܘܢܐ ܓܠܒܐ ܕܐܢܕܝ ܣܟܪܢܠܟܐ، ܐܝܢܐ ܩܐ ܚܪܝܬܐ ܢܝܣܢ ܘܡܩܡ ܬܪܬܝ ܫܢ̈ܐ، ܐܬܝܢܐ ܐܝܢܐ ܩܐ ܕܘ ܕܘܟܪܢܐ ܕܘ ܣܝܒܐ ܕܘ ܗܠܩܐ. ܟܒܥܝܢܐ ܡܣܬܥܡܠܝܢܐ ܐܝ فرصة ܕܡܕܥܝܢܐ ܩܘ ܥܠ ܕܘ تلفزيون، ܟܘܬܠܢ ܩܘܬܐ ܫܝܘܠܐ ܐܝ ܐܝܟܢܝܘܬܐ ܕܘ تلفزيون ܐܝ ܕܪܓܘܝܘ، ܐܫ ܫܘܫܘܛܐ ܐܝ ܕܪܓܘ ܗܘܢ، ܐܝ ܐܘܝܘܬܐ ܟܣܝܡܝܢܐ ܥܡ AMBSat ܡܢܝܘ. ܡܘܩܡ ܚܕܪ ܠܝ ܡܕܐ ܟܪܝܘ، ܗܡ فيديو، ܗܡ ܣܪ̈ܛܘܬܐ، ܠܓܢ ܦܢܝܢܐ ܥܠ ܚܡܫܘ ܫܝܘܠܐ ܕܡܚܬܠܢ ܐܢ ܢܘܩܛܘܬܐ ܪܫܘܝܐ ܗܠܟܐ، ܩܐ ܝܦܬܝܚ Assyria TV، ܐܘ role ܕܡܫܬܥܠܐ ܡܢܝܘ Assyria TV، ܐܝ ܐܝܟܢܝܘܬܐ ܝܐ ܐܝ ܐܘܝܘܬܐ ܥܡ AMBSat ܐܝܟܘܝܘ، ܐܘ economy ܕ Assyria TV ܐܝ ܕܪܓܘܝܘ، ܘܟܘܡܢܐ ܐܝ ܥܬܝܕܘܬܐ ܕ Assyria TV ܐܝ ܕܪܓܘܝܘ، ܥܠ ܢܘܩܛܘܬܐ ܐܢܝ. ܐܘܢܐ ܡܫܓܢܐ ܡܕܘܢܐ ܟܪܝܐ ܓܡܓܪܒܢܐ ܘܓܕ ܡܓܪܒܝܢܐ ܣܝܡܝܢܐ ܗܬܘ ܬܘܠܩܘ ܫܝܘܠܐ ܛܘܛܪܝܘ ܕܘܬܐ ܕܡܦܢܝܢܐ ܥܠܝܐ، ܠܘ monologue ܐܚܢܐ ܒܣ ܡܫܓܢܐ ܘܗܬܘ ܡܨܝܬܝܬܘ ܝܥܢܝ. ܡܬܡܢܝܢܐ ܕܘܬܐ ܫܝܘܠܐ ܛܘܛܪܝܘ. ܠܓܢ ܬܘܐ active، interactive ܘܡܡܠܘ. ܓܘܕܢܐ ܡܚܒܢܢ ܩܘ ܦܪܣܢܬܠܘܢ ܥܠ ܢܘܩܛܘܬܐ ܐܢܝ ܕܡܪܠܝ، Assyria TV ܩܐ ܝܦܬܝܚ. ܐܥܕܘ ܟܡܫܓܢܐ ܥܠ ܐܘ ܥܡܝܕܢ ܥܠ ܐܘ group ܡܥܪܒܘܝܐ ܕܒܝܢܐ، ܝܥܢܝ ܐܚܢܐ ܟܬܘܐ تلفزيون ܡܩܡܣܬܐ ܒܝܢ ܕܢܐ ܕܢܚܐ Assursat ܘ AMBSat. ܒܣ ܐܚܢܐ ܐܝܢܐ ܩܕ ܡܫܓܢܐ ܥܠ ܐܘ group ܐܝܕܢ ܟܬܘܐ ܬܪܝ تلفزيون، ܝܕܝܥܢܐ ܐܝܢܢܐ، ܩܐ ܝܘ Assyria TV ܣܬܐ ܦܬܝܚ ܥܠܡܢܝ. ܟܘܡܢܐ ܗܢܘ، ܝܥܢܝ، ܐܘ ܙܘܥܐ ܐܬܘܪܝܐ ܡܐ ܐܫܢܐ ܝܪܝܟܐ ܡܐ ܙܒܢܐ ܡܚܠܩ ܠܗ ܒܬܪ ܕܬܪܡܝܬܐ ܕܦܬܚ تلفزيون ܘܡܓܪܒ ܕܦܬܝܚ ܗܘܐ ܙܒܢܐ ܒܬ 99 ܟܘܡܢܐ ܐܢܕܝܣܐ Assyria TV. ܘܗܠܟܐ ܓܘ ܬܪܣܒܐ ܟܬܘܐ ܠܩܘ ܓܠܒܐ ܣܗܡܐ ܪܒܐ ܒܘ ܫܘܓܠܐ ܕ Assyria TV ܕܘ ܘܩܬܐ. ܫܡܥ ܘܝܢܐ حتى ܡܐ ܚܒܪ̈ܢܐ ܡܐ ܕܝܘܐ ܐ كاسيت ܐܢܝ ܕܐ ܬܚܪܣܝܘܬܐ VHS كاسيت، 64، ܪܘܩܝܐ ܡܪܟܐ ܗܘ ܒܪܝܣܠ ܡܒܠܝܘܐ ܐܘ كاسيت ܕܡܦܪܣ ܝܥܢܝ. ܒܣ ܐܕܝܘܡ ܐܘ ܫܘܓܠܢܐ ܟܠܗ ܟܘܣܝܡܝܢܐ ܠܗ ܒܕܝܘܫܘ ܣܒܥܐ ܥܠ ܐܘ mouse ܒܝ computer ܝܥܢܝ. ܡܘܩܐ ܐܝܢ ܟܢܬ ܗܘܢ ܪܘܚܬܪ ܘܛܘܬܪ ܘܪܟܝܣܬܪ، ܘܟܠܙܡ، ܝܥܢܝ، ܒܝ ܚܪܝܬܐ ܐܘ ܙܘܥܐ ܐܬܘܪܝܐ ܣܬܐ ܕܗܘܐ ܠܗ ܐܘ ܩܘܠܐ ܐܝܕܗ ܒܝ media، ܝܥܢܝ ܐܘ group ܝܐ ܐܘ ܙܘܥܐ ܕܠܘ ܗܘܐ ܠܗ ܩܘܠܐ ܒܝ media، ܐܘ group ܐܘ ܠܐ ܬܝܘ ܚܫܘܒܐ. ܢܫܐ ܠܐ ܟܣܝܡ ܠܗ ܚܫܘܒܐ أبداً. ܡܬܠܐ ܓܠܒܐ ܛܘ ܠܘ ܡܝܕܢܐ ܚܙܝܠܢ ܐܝ ܕܪܓܘ ܗܘܝ ܐܝܢܐ ܩܕ ܐܬܝ ܐܘ ܦܛܪܝܪܟܐ ܒܝ ܩܡܝܬܐ ܠܐܠܡܢܝܐ ܘܒܬܪ ܠܘ ܣܘܝܕ، ܚܕ ܙܘܥܐ ܐܬܘܪܝܐ، ܫܘܬܐܣܐ ܕܘ ܙܘܥܐ ܐܬܘܪܝܐ، ܝܥܢܝ ܡܐ ܣܒܒܐ ܟܠܝ ܟܘܕܥܝܢܐ ܩܝܘ، ܝܕܝܥܢܐ ܠܐ ܟܠܙܡ ܥܒܪܝܢܐ ܗܟܝܦܐ، ܒܣ ܪܚܘܩܐ ܘܝܢܐ ܡܝ ܥܕܬܐ، ܚܕ ܫܘܬܐܣܐ. ܒܣ ܐܝܢܐ ܩܕ ܟܬܠܗ تلفزيون ܒܝܕܗ ܐܘ ܙܘܥܐ ܐܬܘܪܝܐ، ܘܠܐ ܐܘ ܦܛܪܝܪܟܐ، ܠܐ ܚܣܝܐ، ܠܐ غير ܢܫܐ، ܒܕܘܟܬܐ ܚܪܬܐ ܠܝܠܐ ܣܘܟܪ ܬܪܥܐ، القناة ܕܝ media، مجبور ܦܬܚ ܠܗ. ܗܢܘ ܦܬܚ ܠܗ ܬܪܥܐ، ܦܬܚ ܠܗ ساحة ܚܕܬܐ ܠܓܢ ܕܘ ܙܘܥܐ ܐܬܘܪܝܐ ܕܩܘܕܪ ܡܫܡܥ ܩܘܠܗ. ܟܒܝ ܡܘܙܕܢܐ ܗܡ ܐܬܢܝ ܓܠܒܐ، ܒܣ ܟܘܡܢܐ ܓܘ ܟܘܠܢܐ ܬܡܐ ܐܘ ܣܒܒ، ܝܥܢܝ، ܓܘܢܘܝܐ ܟܝܒܢ ܡܠܝܡܝܢܐ ܠܗ ܐܘ ܙܘܥܐ، ܐܘ group ܕܠܘ ܗܘܐ ܠܗ تلفزيون، ܐܕܝܘܡ، ܒܘ ܙܒܢܐ ܕܐܕܝܘܡ، ܠܬܠܗ ܩܘܠܐ ܘܢܫܐ ܠܐ ܟܣܝܡ ܠܗ ܚܫܘܒܐ. ܐܚܢܐ ܐܘ ܡܝܕܢܐ ܚܙܝܠܢ ܒܘ ܣܘܝܕ ܐܝ ܕܪܓܘ ܐ تلفزيون ܚܪܢܐ ܣܡܐ ܡܢܥܡܐ ܐܘ ܦܘܠܚܢܐ ܕܘ ܙܘܥܐ ܐܬܘܪܝܐ، ܣܡܐ marginalisiert، ܣܡܐ ܝܥܢܝ منحط ܠܘ صفر، ܡܝܕܐ ܩܘܠܐ ܠܬܘܐ ܠܗ. ܐܘܥܕܘ ܟܬܠܗ ܩܘܠܐ، ܟܝܒܐ ܡܕܦܥ ܥܠ ܪܘܚܗ، ܘܟܝܒܐ ܡܦܢܐ ܥܠ ܬܗܘܡܐ، ܥܠ ܡܝܕܢܐ ܕܟܘܢܘܦܩ ܕܠܬܢܐ ܫܘܓܠܐ. ܗܢܘ ܐܘ ܗܢܘ ܩܡܘܝܐ، ܩܝܘ ܦܬܝܚ Assyria TV، ܐܝ ܣܢܝܩܘܬܐ ܓܒܪ ܠܗ ܝܥܢܝ. ܡܢ ܕܘܪܐ ܡܫܬܥܠܐ ܠ Assyria TV، ܟܐܡܪܢܐ ܡܢ ܕܪܒܐ ܕܡܫܓܢܐ ܡܚܘܝܠܢ ܚܘ ܣܪ̈ܛܬܐ، ܗܢܐ ܡܬܠܘܝܐ ܡܢ ܕܘܪܐ ܡܫܬܥܠܐ ܐܣܝܪܝܐ ܬܒܐ، ܒܘ ܢܘܩܘܨܐ، ܒܟܡܐ ܝܪ̈ܚܢ ܝܐ ܚܪ̈ܘܝܐ ܕܡܫܓܘܠܝܢܐ. ܐܝܢܐ ܩܕ ܚܝܪܝܢܐ ܒܬܪ ܕܐܫܢܢ ܝܐ ܚܪ̈ܘܝܐ، ܓܠܒܐ ܕܘܪܐ ܪܒܐ ܡܫܬܥܠܢ، ܒܣ ܕܘܥܪܝܢܐ ܒܣ ܠܬܪܝ ܝܪ̈ܚܢ ܝܐ ܚܪ̈ܘܝܐ. ܘܟܝܒܢ ܕܘܥܪܝܢܐ ܟܝܟܐ ܠܚܪܬܪ ܚܕܘܪܐ ܕܫܬܐ ܥܠ ܫܝܘܠܐ ܕܗܝܘܐ ܩܛܠܐ ܕܢܘܛܘܪ̈ܐ ܕܚܒܘܪ ܝܥܢܝ، ܗܢܐ ܕܒܝܢܢ ܚܘܝܐ ܒܣ. ܗܢܝ ܝܐ ܢܘܛܘܪ̈ܐ ܕܚܒܘܪܢܐ، ܐܣܘܐ ܗܘܕܐ ܕܐ ܢܘܛܘܪ̈ܐ ܕܘ ܚܒܘܪܢܐ. ܟܐܡܪܢܐ ܓܠܒܐ ܡܢܟܘ ܟܕܥܝ ܚܣܝܘ ܕܘܝܕ ܓܘܢܕܘ، ܐܘ ܥܠܝܡܢܐ ܚܡܣܘ ܗܘܕܐ ܩܡܘܝܐ ܝܘ، ܐܘ ܥܠܝܡܢܐ، ܝܥܢܝ ܐܝܢܐ ܩܕ داعش ܥܒܝܪܐ، ܐܘ ܣܘܗܕܐ ܩܡܘܝܐ ܡܘ ܥܒܕܢ ܐܘ ܥܠܝܡܢܐ ܗܘܐ. ܒܬܪ ܗܢܝ ܟܠܢ ܐܦܝܠܝ ܣܘܗܕܐ مناسبة ܫܚܠܦܐ. ܟܐܡܪܢܐ ܓܠܒܐ ܡܢܟܘ ܟܕܥܝ، ܐܚܢܢ ܓܠܒܐ ܬܚܪܣܝܬ̈ܐ ܛܝܒ̈ܐ ܣܡܠܢ ܥܠ ܐܘ ܩܛܠܐ ܕܕܘܝܕ ܓܘܢܕܘ ܘܥܠ ܐܘ ܓܪܘܚܐ ܕܐܠܝܣ ܢܐܨܪ، ܗܢܝ ܟܕܥܝܢܐ ܡܢܗ. ܓܠܒܐ ܢܩܘܬܐ ܒܡܕܝܐ ܕܩܢܠ̈ܐ، ܬܠܒܙܝܘܢ̈ܐ، ܒܓܝܪ ܕܬܘܬܐ ܫܡܝܥܝܢܐ، ܕܘܝܕ ܓܘܢܕܘ ܠداعش ܩܛܝܠܐ. ܐܙܢ ܣܡܗ ܗܢܐ ܒܠܠܝܘ ܩܛܠܗ، ܒܣ ܐܝܢܐ ܩܕ ܒܪܝܬܐ ܟܠܗ ܒܠܥܠܐ ܐܝ ܕܘܒܠܬܐ، ܐܚܢܢ ܟܠܝܢܐ ܘܡܚܠܩܠܢ ܒܬܪ ܕܘ ܫܝܘܠܐ، ܠܐ ܡܬܝܩܢ ܥܠ ܐܘ ܣܒܒ، ܐܘ ܫܟܠ ܕܩܛܝܠ ܕܘܝܕ ܓܘܢܕܘ، ܣܘܗܕܘܐ ܕܠܐ ܬܒܐ داعش، ܓܝܪ ܢܫ̈ܐ ܗܘܐ. ܒܣ ܐܚܢܢ ܠܐ ܡܕܥܝ ܗܘܐ ܡܢ ܗܘܐ ܩܛܘܠܐ ܕܕܘܝܕ ܓܘܢܕܘ، ܒܚܪܝܬܐ ܢܦܩ، ܐܚܢܢ ܡܘ ܝܘܡܐ ܩܡܘܝܐ ܡܪܢ، YPG. ܐܘ ܙܘܥܐ ܕܟܘܪܕ ܗܘܐ. YPG ܡܢ ܝܘ، ܡܢ ܐܣܘܪܐ ܟܬܠܐ ܥܡ ܐܘ ܥܡܠܢ. ܐ ܩܛܘܠܐ ܕܘܝܕ ܓܘܢܕܘ ܘܒܬܪ ܕܩܛܠܐ ܕܓܝܪ ܣܬܐ. ܟܡܬܗܘܡܝ ܐܢܕܝ ܣܐ YPG، ܐܘ ܦܓܪܐ ܕܐ ܪܣܬܘܪܢܐ ܕܝ ܩܡܫܠܘ ܣܬܐ، ܘܥܡܐ ܟܬܘܗܡ ܟܬܢܐ YPG، ܥܠ ܟܬܝܘ ܡܝ ܡܨܠܚܬܐ ܡܚܠܢ ܐܘ ܥܡܠܢ. YPG ܡܢ ܝܘ، ܡܢ ܨܘܥܐ، ܡܢ ܕܪܘܥܐ ܟܬܠܐ ܒܝܢ ܕܘ ܥܡܠܢ، ܟܚܘܙܝܢܐ. ܐ ܫܘܬܐܣܐ ܕܐܢܐ ܕܐ ܕܘܪܢܐ تحت ܕܘ ܟܘܢܬܪܘܠ ܕYPG ܢܐ. ܘYPG ܩܛܝܠܐ ܕܘܝܕ ܓܘܢܕܘ. ܒܣ ܗܢܐ ܡܢ علاقة ܟܬܠܗ ܒܘ ܫܝܘܠܐ؟ ܐܝ علاقة ܕܐܢܕܘ ܒܚܘܙܝܬ ܠܗ، ܠܐܝܟܐ ܟܡܝܕܝ، ܡܐܝܟܐ ܟܡܝܕܝ ܐܘ ܫܝܘܠܐ، ܠܐܝܟܐ ܟܡܒܠܝ ܠܗ، ܘܐܝ ܕܪܒܐ ܟܕܥܝ ܡܩܢܥܝܠܢ ܒܡܕܐ، ܕܘܓܠܐ، ܝܥܢܝ ܐܝܢܐ ܩܕ ܠܐ ܗܘܐ ܐܣܝܪܝܐ ܬܒܐ، ܟܠܢ ܡܓܒܘܪܝ ܗܘܝܢܐ ܒܠܥܝ ܗܘܝܢܐ ܐܝ ܕܘܒܠܬܐ. ܗܢܝ ܐܣܘܗܕܐ ܕܐ ܕܘܪܢܐ ܝܢܐ. ܣܘܡ ܕܩܐ، ܟܠܐ ܕܘܝܕ ܓܘܢܕܘ ܗܪܟܐ. ܟܠܐ ܐܘ ܥܠܝܡܐ ܕܢܦܠ ܒܘ ܚܒܘܪ ܣܘܗܕܐ ܒܩܡܝܬܐ، ܟܠܐ ܬܡܐ. ܐ ܕܘܪܢܐ، ܐܡ ܡܘܪܐ ܕܐ ܕܘܪܢܐ، YPG ܩܛܝܠܐ ܕܘܝܕ ܓܘܢܕܘ، ܘܓܝܪ ܢܫ̈ܐ ܡܘ ܥܡܠܢ، ܒܣ ܐܢܐ ܟܡܬܓܪܝ ܒܣ ܣܘܗܕܐ ܕܘ ܥܡܠܢ. ܐܝܢܐ ܩܕ ܕܠܐ ܗܘܐ ܠܢ ܐܚܢܢ ܩܢܠ ܕܡܚܠܩܝ ܗܘܝܢܐ ܒܬܪ ܕܘ ܫܝܘܠܐ، ܐܝ ܕܘܒܠܬܐ ܟܒܠܥܝ ܗܘܝܢܐ ܠܗ ܟܠܢ. ܒܣ ܐܘܥܕܐ ܐܣܝܪܝܐ ܬܒܐ، ܡܘܦܩ ܠܗ مسائل ܐܢܝ، ܗܢܐ ܟܫ ܟܡܬܓܪܝ ܒܘ ܡܝܕܢܐ، ܒܣ ܟܝܟܐ alternative، ܟܝܟܐ ܕܘܟܬܐ ܕܚܟܝ ܒܗ ܟܪܘܟ ܥܠ ܫܪܘܢܘܬܐ. ܘܗܬܐ ܐܣܝܪܝܐ ܬܒܐ. ܡܬܠܘܚܪܢܐ ܒܕܘܒܢܢܟܘ، ܗܪܟܐ ܠܝܒܝ ܡܫܓܢܐ ܥܠ ܩܢܠ̈ܐ ܕܟܝܟܐ ܒܐܠܡܢܝܐ، ZDF، RTL، ARD، ܗܢܝ ܠܐ ܟܢܦܩܝ، ܠܐ ܟܡܝ ܐܚܢܢ ܣܡܠܢ ܗܘܟܐ، ܝܐ ܡܘܦܩ ܠܢ ܛܝܒܘ ܗܘܟܐ، ܘܐܚܢܢ ܕܢܦܩܝܢܐ مقابل ܕܝܠܗ ܕܡܕܓܠܝܢܐ ܠܗ ܝܥܢܝ. ܡܓܒܘܪ ܐܚܢܢ ܟܠܙܡ ܣܝܡܝܢܐ balance ܒܘ ܚܝܠܐ ܕܝ ܡܕܝܐ، ܥܡ ܐ ܩܢܠ̈ܐ ܕܟܬܢܐ ܒܓܘ ܕܘ ܥܡܠܢ. ܗܢܝ ܐܝܢܢܐ ܐܝܕܝܥܝܢܐ ܐ ܬܪܝ ܩܢܠ̈ܐ ܐܚܪ̈ܢܐ. ܓܕܘܒܢܢܟܘ ܡܬܠܢ ܣܬܐ، ܐܦܪܝܡ ܝܥܩܘܒ ܣܡܗ ܠܗ ܡܡܠܠܐ ܡܝܩܡ ܒܙܒܢܐ ܒܘ ܘܗܕܐ ܒܣܬܘܟܗܘܠܡ، ܘܬܡܐ ܣܡܗ ܠܗ ܡܡܠܠܐ 7 دقيقة، ܒܣ ܐܚܢܢ ܡܟܪܠܝ دقيقة ܡܕܐ ܝܘ ܗܪܟܐ، ܟܐܡܪ ܡܕܘܢܐ ܕܒܬܪ ܟܡܝܙܘܪܝ ܓܠܒܐ، ܟܐܡܪܢ ܫܡܥܝܬܢ ܐܢܝ. ܦܬܘܪ ܥܒܕܝܢ ܐܘ ܥܡܝܕܢ ܡܛܝ ܗܘܐ ܕܣܝܡ ܚܘܝܕܐ، ܠܘ ܥܡܐ ܟܠܗ. ܚܘܝܕܐ ܣܘܪܝܝܐ ܦܬܘܪ ܥܒܕܝܢ. ܥܒܝܪܝ ܐ ܕܘܪܢܐ ܒܝܢܬܝܗܝ ܡܦܬܐ ܦܬܢܐ، ܦܠܓܐ ܐܘ ܥܡܐ ܣܡܗ ܫܘܬܐܣܐ ܪܘܚܝܐ. ܒܝ ܩܡܫܠܘ، ܐܘ ܥܡܝܕܢ ܠܬܡ ܠܚܕܕܐ ܡܪܟܘܠܗ ܣܘܬܪܐ ܠܓܢ ܡܚܡܐ ܪܘܚܗ. ܒܙܒܢܐ ܟܪܝܐ ܐ ܕܘܪܢܐ ܦܝܬ، ܦܠܓܐ ܪܘܚܝܐ ܡܢܝܗܝ ܘܡܪܟܘܐ ܫܘܬܐܣܐ ܚܕܬܐ، ܕܗܢܣܬܐ ܡܚܬܐ ܫܘܝܐ ܣܘܬܪܐ. ܗܢܘ ܦܘܠܘܓܐ ܝܘ. ܘܐܬܢ ܗܪܟܐ ܒܝܢܘܬܝܢܐ ܒܘ ܣܘܝܕ ܟܘܡܠܬܢ ܙܘܙ̈ܐ ܒܫܡܐ ܕܣܘܬܘܪܘ. ܐܠܐ ܠܘܟܡ ܠܘ ܥܡܘ ܐܢ ܙܘܙܢܝ ܐܠܝ ܝܢܐ ܘܠܬܢܐ ܠܘ ܣܘܬܘܪܘ أصلي. ܒܘ ܥܝܪܩ، ܐܝܢܐ ܩܕ ܥܒܪ داعش ܠܡܘܨܠ، ܒܙܒܢܘ ܟܪܝܘ ܥܡ ܥܕܢ ܡܠܬܡܠܗ ܪܘܚܗ ܐܘ ܡܪܟܣܝܡܝܢܐ ܚܝܠܘ ܢܛܪܝܢܐ ܘܕܡܫܬܘܬܦܝܢܐ ܘܒܩܪܘܒܐ ܡܩܒܠ داعش. ܐܘ ܚܝܠܢܐ ܡܚܬܐ ܫܡܗ NPU، Nineveh Plain Protection Units. ܠܙܐ ܝܪܚܘ ܐܒܐ، ܠܙܐ ܝܪܚܘ ܚܒܪܘܢܐ، ܐܕ ܕܘܪܘܢܘܝܐ ܣܡܗ إعلان إنه ܗܢ ܣܬܐ ܣܡܗ ܚܝܠܘ، ܡܚܬܐ ܫܡܗ NPF. ܐܘܢܐ ܟܡܫܝܢܘ ܠܟܠ ܚܕ ܕܟܬܠܗ شرف ܗܢܘ ܐܘ ܙܘܥܐ ܕܟܘܒܥ ܡܚܝܐ ܕܥܡܘ ܗܘ ܟܣܘܝܡ. ܟܠ ܕܘܟܬܘ ܕܓܕܪܘܟܘ ܡܕܐ ܡܚܝܕܘ ܠܘ ܥܡ ܡܝܕܢ ܟܙܠ ܬܡܘ ܕܦܠܓܝܠܗ ܕܡܦܝܬܝ فتنة. ܘܐܕܝܘܡ ܡܚܙܐ ܠܢ ܒܝ ܩܡܫܠܘ غلبة ܩܪܝܚܘ ܦܬܝܚܘ ܒܘ ܩܛܠܘ ܕܗܘܝܐ ܡܬܠܘܬܘ. ܐܝ ܕܪܒܘ ܟܘܟܘܠܢ ܥܡ ܩܛܘܠܐ ܕܘ ܥܡܬܐ. ܐܝ ܕܪܒܘ ܓܥܒܪܝ ܫܘܪܝܟܐ ܥܡ ܩܛܘܠܐ ܕܘ ܥܡܢܘ. ܗܪܟܐ ܐܦܪܝܡ ܝܥܩܘܒ ܟܘܡܪ ܫܡܥܝܬܘ ܡܢ بداية، ܒܠܟܐ ܟܠܗ ܠܐ ܫܡܥܝܬ ܠܗ، ܒܣ ܐܘ ܡܕܐ ܕܟܘܡܪ، ܟܘܡܪ ܐܘ ܥܡ ܥܕܢ، ܐܘ ܒܥܒܐ ܡܪܟܒܐ ܚܘܝܘܕܘ ܛܘܪ ܥܒܕܝܢ، ܐܕ ܕܘܪܘܢܘܝܐ ܙܢ ܦܠܓܐ. ܐܘ ܥܡ ܥܕܢ ܐܘ ܒܥܒܐ ܡܪܟܒܐ ܠܗ ܚܝܠܘ ܒܘ ܥܝܪܩ، ܫܡܗ NPU، ܐܙܢ ܣܡܗ ܬܡܐ ܣܬܐ كوبيا ܕܝܠܗ NPF ܠܓܢ ܒܣ ܦܠܓܝ ܐܘ ܚܝܠܢܘ. ܐܘ ܡܕܐ ܕܟܘܡܪ ܐܘ ܥܡ ܥܕܢ، ܐܘ ܥܡ ܥܕܢ. ܒܣ ܐܝܢܐ ܩܐ ܕܠܐ ܗܘܐ ܠܢ ܐܠܐ ܒܝܕܝܢܐ ܚܕ ܐܣܝܪܝܐ TV ܕܡܦܩܝ ܠܢ ܐܘܫܪܘ. ܚܘܙܝܬܘ ܐܫܬܐ ܓܠܝܬ̈ܐ، ܐܝ ܕܪܒܘ ܟܘܡܝܙܘܪܘ، ܐܝ ܕܪܒܘ ܟܘܡܚܟܝ ܚܒܪ̈ܐ ܒܦܡܐ ܕܐܦܪܝܡ ܝܥܩܘܒ ܕܗܝܐ ܠܐ ܡܪܗ. ܐܢܐ ܩܐ ܥܠ ܐܫܬܐ ܓܠܝܬ̈ܐ ܐܬܪܝ ܫܩܨܬܢܝ ܡܢ ܟܘܡܫܒܘܢܝ، ܡܢ ܡܪܗ، interesant ܝܘ ܓܠܒܐ ܫܡܥ. ܟܢܘܦܩ ܐܘ ܙܠܡ ܟܡܫܓܠ ܡܢ ܒܪܝܬܘ ܟܠܗ. ܒܬܪ ܟܘܡܪ ܐܚܢܐ ܡܫܬܐܣ ܠܢ ܚܝܠܘ عسكري. GPF ܐܕܝܘܡ ܕܟܡܬܡܬܐ ܒܚܙܝ ܕܐ ܐܦܪܝܡ ܝܥܩܘܒ ܢܩܚܪܬܘ ܒܥܝܢܝ شكل ܕܟܡܣܬܥܡܠ ܚܒܪ̈ܐ ܕܠܐ ܟܘܕܥܝ ܡܥܢܬܐ ܬܡܐ ܡܢܝܘ، ܬܡܐ ܥܠܗ ܟܪܟܒܝ. ܬܡܐ ܥܠܗ ܟܪܟܒܝ. ܟܘܡܪ ܡܫܬܐܣ ܠܢ GPF. GPF ܐܝ ܟܘܝܢܐ ܩܕ ܙܓܝܡ، ܐܝܢܐ ܩܠܝܘ ܐܝܕܐ ܡܫܬܐܣܬܘ ܡܙܘܢܘ، ܐܝ ܟܘܝܢܐ ܩܕ ܙܓܝܡ ܥܠ ܚܒܪ. ܝܥܢܝ ܐܕܝܘܡ ܥܠ ܐܫܬܐ ܓܠܝܬ̈ܐ، إنه ܗܝܐ ܢܦܩ ܟܘܡܪ، ܐܒܝ ܥܝܢܐ ܕܣܝܡܝܢܐ ܛܘܪ ܥܒܕܝܢ ܗܘܟܐ، ܐܒܝ ܥܝܢܐ ܕܣܝܡܝܢܐ ܒܘ ܥܝܪܩ ܗܘܟܐ، ܐܒܝ ܥܝܢܐ. ܐܫܬܐ ܓܠܝܬ̈ܐ ܐܚܢܐ ܟܡܫܓܘܠܝܢܐ، ܠܐ ܗܢܘ ܟܘ ܣܝܡܝܢܐ ܝܘܪܘܡ ܗܪܟܐ. ܟܠܐ ܟܘ ܝܘܪܘܡ، فقط. ܟܘܒܥܢܘ ܟܘܕܫ ܐܘ ܙܘܬܪܬ ܟܘ ܠܘ ܚܒܪܘ ܗܘܝܘ ܕܝܥܩܘܒ ܡܝܪܙܐ ܡܪܠܗ، ܟܘܡܪ فقط. ܐܝ معنى ܕܝ فقط ܝܥܢܝ ܡܕܐ ܕܟܬܝܘ absolute ܫܪܘܠܘܬܘ ܝܥܢܝ. ܗܢܘ ܡܕܐ ܕܟܬܝܘ ܗܘܟܐ ܟܘܡܘ ܥܠ ܚܒܪܘ ܕܠܐ ܡܝܙܘ. ܫܡܥܝܬܘ ܐܫܬܐ ܓܠܝܬ̈ܐ ܕܐܦܪܝܡ ܝܥܩܘܒ ܟܬܒܐ ܠܗ ܥܠ ܐܘ ܡܕܐ ܕܡܫܓܠ ܗܘܐ. ܫܡܥܝܬܘ ܣܬܐ ܐܫܬܐ ܓܠܝܬ̈ܐ ܕܫܩܨܬܢܝ. ܐܡ ܦܪܓܘܢܐ ܕܣܘܪܝܐ TV، ܐܝܢܐ ܩܕ ܕܠܐ ܩܘܕܪܝ ܡܘܛܢ ܠܝ ܡܘܕܥܘܢܘܬܘ ܡܕܐ ܕܟܬܚܪܬܘ، ܓܒܠܥܝܬܘ ܓܠܬܐ ܚܕ ܟܬܝܘ. ܚܕ ܐܚܢܐ ܐܘ ܥܡ ܥܕܢ ܓܘܢܘܝܘ، ܒܠܥ ܠܗ ܕܘܟܠܢܝ ܙܬܪ ܡܚܣܪ ܫܢ. ܐܘ رول ܟܘܚܘܙܝܢܐ ܠܗ ܒܡܣܐܝܠ ܐܢܝ ܕܐܣܝܪܝܐ TV ܢܘܩܐ مهم ܝܘ. ܟܘܒܥܢܘ ܕܒܝܢܢ ܟܘܡܬܠܘ ܥܠ ܓܠܝܘܢܘܬܘ، ܝܥܢܝ ܐܚܢܐ ܟܡܝܢܐ ܐܣܝܪܝܐ TV ܕܘ ܙܘܥܘ ܐܬܘܪܝܘ ܒܣ ܝܥܢܝ، ܐܘܢܐ ܒܘ ܙܘܝܕܘ ܟܬܠܝ interesse ܥܠ ܐܘ ܫܝܕܘ ܕܘ تلفزيون ܚܕ قناة ܕܝ ميديا. ܐܘܢܐ ܠܐ ܟܘܒܥܢܘ ܕܘܡܢܘ ܐܘܡܬܢܘܝܢܘ، ܦܛܪܝܘܛܢܘ، ܒܣ ܐܘܢܐ ܟܘܒܥܢܘ ܕܡܝܣܡ ܒܝܢ ܕܘ ܥܡ ܥܕܢ ܓܠܝܘܢܘܬܘ. ܕܡܝܣܡ ܕܡܝܬܗܘܝܘ ܐܝ ܡܘܕܥܘܢܘܬܘ ܚܕ ܟܬܝܘ، ܕܠܐ ܡܝܙܘܪܘ، ܕܡܝܬܩܠܒܘ، ܡܝܬܬܪܨܘ. ܠܓܢ ܚܕܡܝ ܐܘ ܙܘܥܘ، ܝܐ ܐܘ ܥܡ ܥܕܢ ܓܘܢܘܝܘ، ܕܡܡܛܐ ܐܝ ܡܘܕܥܘܢܘܬܘ، ܢܩܠܝܠܗ ܠܘ ܥܡܘ ܠܝܬܘ ܝܥܢܝ، ܚܕܝ ܥܕܐ. ܐܚܢܐ ܟܒܥܝܢܐ ܐܘ ܡܕܢܘ ܣܝܡܝܢܐ ܒܐܣܝܪܝܐ TV، ܙܬܪ ܡܬܘܝܢܐ تلفزيون group ܡܚܝܕܐ ܕܘ ܥܡ ܥܕܢ. ܕܚܕܡܝܢܐ ܐܘ ܥܡ ܥܕܢ ܣܬܐ ܓܘܢܘܝܘ. ܕܡܛܘܪܝܢܐ ܠܗ. ܕܠܐ ܛܘܪܝܢܐ ܦܘ ܫܘܚܐ ܣܡܝܘ. ܗܪܟܐ ܣܬܐ ܐܘ رول ܕܐܣܝܪܝܐ TV، ܝܥܢܝ ܡܢ ܕܘܪܘ ܟܝܒܗ ܡܫܬܥܐ ܘܡܫܬܥܐ ܠܗ، ܗܢ ܣܬܐ ܡܬܠܘ concrete ܝܘ. ܡܨܝܬܝܢܐ ܥܠ ܐܢ ܣܬܐ ܐܘ أكاديمي ܟܪܢܘ ܟܘܡ. ܐܢܐ ܩܡ ܝܚܘܝ ܪܒܘ ܒܟܝ ܥܠ ܐܘܪܗܘܝ ܠܚܠܝܕܐ ܡܕܐ ܕܓܪܝ ܒܣܪܝܘܝ ܗܘܟܐ. ܐܢܐ ܩܐ ܟܘܡܪ ܥܠ ܪܫܘ ܕܥܣܟܪܬܐ ܗܢܘ ܙܢܓܝ ܟܘܡܪ ܥܠܗ ܒܪܘܙܘ ܐܬܘܪܘܝܘ. ܒܪܘܙܘ ܐܬܘܪܘܝܘ، ܟܘܡܪ ܥܒܪ ܒܪܘܙܘ ܐܬܘܪܘܝܘ ܠܐܘܪܗܘܝ، ܘܡܦܪܟܩ ܠܗ ܗܘܟܐ، ܝܥܢܝ ܡܦܪܟܩ ܠܗ ܥܡܗ. ܐܢܐ ܩܐ ܐܘ ܚܒܪ ܐܬܘܪܘܝܘ ܒܠܫܘܢܘ ܣܘܪܝܘܝܘ ܗܘܝܘ ܡܫܠܡܘܢܘܬܘ، ܝܥܢܝ، ܐܝܟܐ ܕܟܡܝܕܐ ܠܐ ܫܦܝܪܐ ܟܢܝܘܠܐ ܐܘ ܐܬܘܪܝܐ، ܝܥܢܝ، ܚܕ ظلومܐ ܘܟܦܘܪܐ، ܒܥܝ ܕܒܒܐ ܗܘܟܐ، ܐܢܐ ܩܐ ܐܘ ܡܪܠܗ ܥܠ ܪܝܫܐ ܕܥܣܟܪ ܕܬܘܪܟ، ܟܐܡܪ ܥܠܗ ܐܒܪܘܙܐ ܐܘ ܐܬܘܪܝܐ. ܝܐ، ܟܚܙܝܬܘ، ܐܝ ܕܪܒܐ ܚܕ، ܝܥܢܝ، ܠܝܢܐ ܕܪܒܐ مستوى ܟܝܒܐ ܢܘܚܬ، ܠܐ ܒܬܪ ܡܢ ܬܚܪܙܬܐ، ܒܬܪ ܡܢ ܕܦܬܚ ܠܢ ܐܣܝܪܝܐ ܬܒܐ، مناسبة غير ܕܢܦܩ ܐܣܥܕ ܐܣܥܕ ܕܟܬܘܠܗ ܡܝܕܘܢܐ، ܡܦܩ ܠܗ ܡܝܕܘܢܐ، ܕܠܝܬ علاقة ܥܡ ܫܘܠܘܬܐ، ܡܦܢܐ ܠܢ ܐܠܗ ܒܣ ܒܚܕܐ ܬܚܪܙܬܐ. ܘܒܬܪ ܡܢܗ ܩܝܐ ܗܘ ܚܙܐ ܠܝ، ܐܚܢܐ ܩܪܐ ܠܢ ܬܚܪܙܝܬ̈ܐ ܣܬܐ، ܟܠ ܙܕܢ ܥܠ ܠܝܢܐ ܕܣܝܡܢܐ ܬܚܪܙܬܐ ܟܦܘܪܝܢܢ ܐܝܟ ܡܢܗ ܬܘ ܚܘܬܬܐ، ܡܪܐ ܘܪܢ ܝܬܒܘ. ܒܣ ܠܟܘܬܢ ܡܝܕܐ ܕܐܝ ܫܘܠܘܬܐ زحمة، ܝܥܢܝ ܐܝܢܐ ܩܕ ܡܕܓܠܝ ܘܒܬܪ ܐܝ ܕܘܓܠܐ ܕܓܪܚܬܐ ܕܡܟܣܢ ܐܥܠܐ، ܟܡܒܗܕܠ إنسان، ܝܥܢܝ، ܡܘܚܐ ܠܐܬܝ ܠܬܚܪܙܬܐ ܕܩܪܐ ܠܢ ܐܠܗ، ܘܐܚܢܐ ܐܚܐ ܩܪܐ ܬܢܝ، ܐܟܝܠܝ ܠܢ ܡܬܪܐ ܬܠܒܙܝܘܢܐ، ܗܢܝ ܙܕܡ إحصار ܫܢ. ܘܙܘܥܐ ܐܬܘܪܝܐ. ܘܠܡܬܢܐ ܠܗ، ܠܡܦܢܐ ܠܗ، ܘܗܘܝ ܡܢ ܥܡܐ، ܛܘܪܐ ܗܘܝ ܩܘܪܝܕܐ، ܝܥܢܝ، ܡܝܕܐ ܠܐ ܦܐܫ ܕܣܝ ܡܒܐ، ܒܣ ܐܘܥܕܐ ܗܘ ܦܐܫ ܐܝ ܣܚܝܐ ܚܠܝܬܐ. ܐܝ ܣܚܝܐ ܟܡܘܠܝܢܐ ܠܗ ܒܐܣܝܪܝܐ ܬܒܐ. ܗܬܐ ܐܘ رول ܕܡܫܬܥܐ ܠܗ ܠܐܣܝܪܝܐ ܬܒܐ، ܐܘܥܕܐ ܡܚܟܝ ܠܟܘ، ܐܘ ܦܪܫܘܢܐ ܒܝܢܐ ܠܢ ܠܩܡ ܥܠܢ. ܐܘ ܫܘܓܠܢܐ ܟܠܗ ܟܣܝܡܝܢܐ ܠܗ ܡܢ economy ܟܬܠܗ ܠܐܣܝܪܝܐ ܬܒܐ. ܐܣܝܪܝܐ ܬܒܐ ܟܬܠܗ ܒܘܕܓܐ ܐܝ ܫܢܬܐ 40,000 ܐܘܪܘ. ܐܢܐ ܠܟ ܪܚܡܢܐ ܕܡܫܦܪܢܐ ܐܗܐ ܚܒܪܐ ܘܐܗܐ ܢܘܡܪܐ ܘܐܘ ܡܕܐ ܕܟܬܝܘ ܫܪܘܪܐ. 35، 40,000 ܐܘܪܘ ܐܝ ܫܢܬܐ، ܠܟܘ معاش ܕشخص ܒܐܠܡܢܝܐ، ܟܡܢܐ ܐܝ ܫܢܬܐ ܕܘ معاش ܕܘ شخص ܠܬܝܘ، ܝܥܢܝ ܒܘ ܢܩܘܨܐ 30، 40,000 ܐܘܪܘ. ܐܚܢܐ ܐܘ ܫܘܓܠܐ ܕܐܣܝܪܝܐ ܬܒܐ ܟܠܗ ܟܣܝܡܝܢܐ ܠܗ، ܒܐܝ ܫܢܬܐ 30، 40,000 ܐܘܪܘ. ܘܗܢܝ ܟܬܠܢ ܠܐܩܠ ܒܘ ܚܘܕܪܐ ܐܬܘܪܝܐ ܕܣܕܪܬܠܝܐ، ܠܟܘ ܒܝܢܢ ܚܩܪܢ. ܡܘ ܦܪܨܘܦܝܬܐ؟ ܫܓܘܠܐ. ܫܓܘܠܐ ܟܝܒܢ ܣܝܡܐ ܬܚܪܙܝܬ̈ܐ، ܕܒܬܪ ܕܐ ܟܡܝܪܐ، ܕܩܘܡܐ ܕܐ ܟܡܝܪܐ ܕܟܝܒܘܟ ܒܢܬܐ ܗܘܠ 50. ܒܣ ܐܚܢܐ ܫܓܘܠܐ ܕܟܡܝܬܗܘܐ ܠܗ معاش، ܚܕ ܘܪܘܥܐ، ܠܬܝܘ ܚܕ ܘܬܠܬܐ ܝܥܢܝ. ܚܕ ܘܪܘܥܐ. ܘܡܨܪܦܝܬܢ ܟܙܐ ܟܠܗ، ܠܐ ܫܓܘܠܐ ܟܙܐ. ܝܥܢܝ، ܝܐ ܦܪܟܝܬ، ܝܐ ܩܒܠܐ، ܝܐ ܐܠܬܢܐ، ܩܪܛܬܢܐ، ܡܣܝܬܢܐ. ܒܣ ܡܢܝܘ ܐܚܢܐ ܡܥܡܪ ܠܢ ܐܘ تلفزيون بشكل ܡܘܝܘ ܡܩܡܘܝܘ ܕܠܡܟܠ ܟܠܐ ܠܘ ܙܘܥܐ ܐܬܘܪܝܐ. ܐܚܢܐ ܣܬܐ ܟܡܚܠܩܝܢܐ ܐܝܕܐ ܘܣܕܢ ܠܘ ܓܪܢ ܕܝܩ ܡܬܝܕܢ ܝܥܢܝ. ܒܣ ܥܡ ܐܬܐ ܟܠܗ، ܠܬܝܘ كاوس ܒܘ economy ܕܐܣܝܪܝܐ ܬܒܐ. ܥܠ ܡܪܟܘܠܢ بشكل ܟܩܘܕܪ ܡܚܠܨ ܪܘܚܐ. ܘܟܡܫܘܫܛܝܢܐ ܣܬܐ ܪܘܚܝܢܐ، ܝܥܢܝ، ܒܐܝ ܡܟܢܐ ܬܢܝ ܟܠܗ، ܩܪܐ ܠܢ ܕܗܘܐ interesse ܚܕܪܐ ܕܐܣܝܪܝܐ ܬܒܐ، ܩܪܐ ܠܢ ܕܗܘܐ ܩܘܝܡ ܢܫ̈ܐ ܕܐܒܥ ܗܝ ܣܬܐ ܕܗܘܐ ܚܦܝܛܐ ܕܫܓܠ، ܡܝܕܐ ܕܟܚܙܐ ܐܘ ܦܪܫܘܢܐ، ܟܚܙܐ ܐܘ contrast، ܐܘ ܟܡܐ ܘܐܘ ܚܘܪܐ، ܝܥܢܝ. ܐܝ ܐܘܝܘܬܐ ܥܡ AMD Sat، ܠܝܬ ܐܥܡܝܢܐ ܒܝܢܬܝܢܐ ܠܐ contract، ܠܐ ܐܬܪ، ܝܥܢܝ، ܕܡܛܝܢܐ ܬܡܐ ܠܝܬ. ܘحتى اشتغالية ܡܐ ܗܘ ܫܩܘܠܐ ܠܘ ܠܢ ܥܡܝܗܝ، ܐܚܢܐ ܟܣܝܡܝܢܐ ܗܘܟܐ، ܐܬ ܟܕܒܝܬ ܠܢ ܗܘܟܐ، ܘܐܚܢܐ ܟܡܩܕܡܝܢܐ ܐܘ ܡܝܕܢܐ، ܘܗܬ ܣܬܐ ܟܡܩܕܡܝܬ ܠܢ ܐܘ ܡܝܕܢܐ. ܠܝܬ ܬܡܐ ܠܡܢ. ܠܐ شرط. ܠܐ شرط ܘܠܐ شروط. ܥܠ ܐܘ ܡܕܐ ܕܠܩܝܢܐ ܚܕܘܕܐ، ܐܘ ܡܕܐ ܕܚܙܐ ܠܢ ܚܕܘܕܐ ܐܒܐ، ܐܝ مصلحة ܓܘ ܥܡܝܕܢ. ܠܝܬ شخص، ܝܥܢܝ، ܠܬܝܘ مصلحة ܠܐ ܕܝܕܝ، ܠܐ ܕغير ܦܪܨܘܦܐ ܒܐܣܝܪܝܐ ܬܒܐ، ܘܒAMD Sat ܣܬܐ ܐܘ ܡܝܕܢܐ ܟܚܙܝܢܐ ܠܗ، ܡܘܚܐ ܠܟ ܡܚܬܝ ܫܪܛܐ ܩܘܡܝܢܐ، ܟܡܝ ܐܘ ܦܘܠܚܢܐ ܡܫܬܘܬܦܐ، ܐܘ ܚܕܡܐ ܕܝܙܒܛܐ ܕܘ ܥܡܝܕܢ ܓܘܢܝܬܐ، ܗܢܐ ܝܠܗ، ܠܝܬ ܠܢ interesse ܚܪܬܐ. ܐܚܢܐ ܟܦܝܫܐ ܥܠܝܢܐ AMD Sat مشكل ܕܡܣܬܥܡܠܝܢܐ ܠܗ. ܗܢ، ܝܥܢܝ، ܕܘܡܢܐ ܚܘ ܚܕ ܚܕ ܦܬܚ ܐܘ ܕܘܙܕܢܐ ܕܗ، ܕܐܡܪ ܬܘܚ ܡܩܐ ܟܠܐ ܕܒܥܬ، ܝܥܢܝ، ܗܘܟܐ ܟܡܝܠܐ. ܐܓܘܡܪ. ܐܚܢܐ ܟܦܝܫܐ ܥܠܝܢܐ ܡܩܐ ܡܣܬܥܡܠܝܢܐ، ܐܢ كانت AMD Sat ܟܘܒܝܠܢ، ܒܣ ܚܕ ܡܢܕܝ، ܗܢ ܟܦܬܚܝ ܐܘ ܕܘܙܕܢܐ ܟܡܝ، ܡܢ ܬܚܪܙܬܐ، ܡܩܐ ܕܒܥܝܬܘ، ܐܚܢܐ ܟܠܢ حاضرة. ܘܠܝܬ ܬܡܐ ܕܟܬܝܒܐ ܒܝܢܬܝܢܐ، ܒܣ ܐܝ ܫܪܝܪܘܬܐ ܕܘ ܫܘܓܠܐ ܕܟܣܝܡܝܢܐ، ܗܬܐ ܐܝ contract ܝܘ ܒܝܢܬܝܢܐ، ܕܠܐ ܢܕܪ. ܐܝ ܥܬܝܕܘܬܐ ܕܐܣܝܪܝܐ ܬܒܐ ܟܦܝܫܐ ܐܥܠܝܟܘ. ܥܠ ܐܘ ܙܘܥܐ ܐܬܘܪܝܐ ܕܐܘܢܝܐ ܒܘ ܣܘܝܕ ܝܘ ܒܐܠܡܢܝܐ ܝܘ ܒܣܘܝܣܪܐ ܝܘ ܗܪ ܟܐ ܬܡܐ ܝܘ. ܟܘܝܘܪܘ ܐܘ ܥܕܘ ܟܬܒܐ ܬܠܘܙܝܘܢ ܢܥܝܡܘ، ܬܚܪܙܬܘ ܕܟܘܡܝܣܐ ܕܢܝܢܘܐ ܬܝܒܐ ܒܦܪܝܣ، ܐܘ ܥܕܘ ܚܬܘܝܬ ܗܢܐ ܟܣܬܐ ܡܛܠܗ ܡܛܪܝܠ ܡܢܢ، ܓܘ ܥܒܪܝ ܥܡܝܢܐ ܓܕ ܣܘܩܪܝ ܗܢܐ ܟܠ ܬܠܘܙܝܘܢ ܐܬܐ ܕܟܬܒܐ ܠܗ، ܓܕ ܥܒܪܝ ܒܚܕܘܢܐ ܩܐ ܥܡܝܢܐ ܟܕ rédaction، ܝܥܢܝ groupe ܡܢ ܦܪܝܣ، ܘܓܕ ܣܝܡܝ ܠܢ ܬܚܪܙܝܘܬܐ ܓܕ ܡܫܕܪܝ. ܘܟܠܐ ܒܘ ܕܪܒܘ ܐܬܘܝܘ groupe ܗܘܟܐ ܡܢ ܣܘܝܣܪܐ ܣܬܐ. ܝܥܢܝ، ܐܣܝܪܝܐ TV ܟܘܝܘܪܘ ܐܝܪܘܘ ܟܝܘܢܘܝܘ. ܠܟܡܘ ܚܝܢܐ ܠܗ ܡܚܛܘ ܕܘ ܕܘܦܝܢ. ܠܟܡܝܢܐ ܗܘܠܢ ܡܠܝܘܢ، ܐܘ ܥܕܘ ܓܕ ܡܚܪܒܝܢܐ ܒܪܝܬܘ، ܓܕ ܡܩܝܡܝܢܐ ܐܝ ܩܝܡܬܘ. ܠܐ، ܟܘ ܣܝܡܝܢܐ ܐܚܢܐ ܐܘ ܫܘܓܠܘ، ܟܘ ܚܘܕܡܝܢܐ. ܘܐܘ ܫܘܓܠܘ ܕܟܘ ܣܝܡܝܢܐ، ܟܡܡܛܐ ܐܝ intérêt ܟܘ ܓܘܪܫ ܐܘ ܥܡܘ، ܐܫܩܨܬ ܠܓܢܕܘܬܢ، ܗܢܐ ܟܣܬܐ ܡܥܘܢܝ، ܗܢܐ ܟܣܬܐ ܬܘܢ ܣܗܡܘ ܦܠܚܘ، ܡܘ ܦܠܚܘܢܘ ܟܘ ܚܘܙܠܗ ܫܪܝܪܘ. ܡܘܚܐ، ܟܕ ܛܟܣܘܢܘܬܐ، ܝܥܢܝ ܟܕ organisation ܐܣܝܪܝܐ TV ܟܘܝܘܪܘ، ܒܣ ܟܘܝܘܪܘ ܓܠܒܐ ܕܘܣܬ ܢܥܝܡܐ ܒܣ ܐܡܢܐ. ܘܐܕ ܕܘܣܬ ܟܡ ܚܠܩ ܣܬܐ، ܠܬܢܐ ܕܘܣܬ ܗܢܢ ܟܘܢ ܛܥܢܘ ܡܘܡܘܢܘܝܘ ܥܠ ܐܣܝܪܝܐ TV، ܥܠ ܐܝܢܐ ܕܟܘ ܒܥܒܪ ܥܡܝܢܐ ܟܡܝܢܐ ܒܫܝܢܐ ܒܟܘ، ܐܘ ܚܛܘܛܝܕܢ ܐܣܝܪܝܐ TV ܗܢܘܝܘ، ܒܣ ܐܘ ܫܪܘܪܘ، ܚܫܘܒܘ ܠܓܢ ܕܘ ܫܪܘܪܘ، ܘܠܘ ܬܡܐ ܠܚܪܢܘ، ܚܘܕܡܝܢܐ ܐܘ ܥܡܝܕܢ ܓܘܢܘܝܘ، ܒܣ ܟܠܬ ܠܛܠܒܝܬܘ. ܬܡܐ ܕܝ ܠܛܠܒܝܬܘ. ܐܘ ܚܕ ܟܘ ܒܥ ܣܘܝܡ ܡܕܐ ܐܣܝܪܝܐ TV، ܟܘ ܒܥ ܚܘܠܩ rédaction، groupe، ܣܘ ܫܘܓܠ، ܒܘ ܙܘܝܕܘ، ܒܘ ܙܘܝܕܘ ܟܘ ܒܝܢܐ ܠܗ، ܡܘܢܐ، ܗܐ ܐܣܬܐ ܡܝܕܐ ܕܠܝܬܘ ܓܒܝ، ܠܐ ܦܝܫ ܩܠܝܠܐ. ܟܘ ܒܝܢܐ ܠܗ ܗܬܐ. ܟܘ ܒܝܢܐ ܐܘ ܣܦܢܓܢܐ ܕܘ ܡܝܟܪܘܦܘܢ ܘܠܘ ܒܝܕܢ ܥܠܗ، ܐܘ ܡܝܕܐ ܕܟܘ ܒܝܢܐ ܡܘܣܘܐ ܕܟܘܠܗ ܗܬܐ، ܚܩ ܕܝ ܘܚܝܕ ܕܡܘ ܐܘܪܘ ܟܡܐ ܣܝܡܝܢܐ ܠܗ، ܗܢܘ ܕܟܡ ܫܕܪܝܢܐ. ܬܪܡܢܘ ܠܝܬ. ܟܠ groupe، ܟܠ rédaction، ܗܘܐ ܙܛܢ ܗܪ ܟܡ ܟܬܟܘ ܢܣܝܘܢܐ، ܗܬܘ ܡܚܠܨ ܟܘ ܪܘܚܟܘ. ܒܣܘܝܣܪܐ ܥܝܢܝ ܡܕܐ ܓܕ ܣܝܡܝܬ، ܐܘܣܒܘܪܓ ܥܝܢܝ ܡܕܐ ܝܘ. ܝܥܢܝ، ܗܢ ܓܘ ܚܘܠܩܝ ܐܡܟܢܐ ܕܦܐ، ܘܓܕ ܥܒܪܝ ܒܐܣܝܪܝܐ TV ܒܗܢܘ، ܒܘ ܦܪܘܣܝܠܐ. ܦܪܝܣ ܣܬܐ ܥܝܢܝ ܡܕܐ. ܗܢܘܝܘ، ܝܥܢܝ، ܐܝܪܘܘ ܓܠܒܐ ܟܝܘܢܘܝܘ ܘܕܠܘ ܛܥܢܘ ܥܠ ܐܘ ܥܡ. ܗܢܘ ܦܪܣܢܬܐ ܚܘܢܬܐ، ܝܥܢܝ، ܟܝܕܝ ܡܚܒܢܘ قطعة فيديو ܡܕܐ ܟܪܝܘ، ܝܥܢܝ، ܒܣ ܠܓܢ ܕܡܦܗܡܢܘ ܐܣܝܪܝܐ TV ܡܢ ܕܘܪܘ ܡܫܬܥܠܐ، ܡܩܝܣ ܟܘ ܓܘܪܫ intérêt ܠܘ ܒܣ ܡܘ ܥܡܝܕܐ. ܗܢܘ reporter ܕܘ RTL ܝܘ. ܐܬܝ ܡܩܡ ܒܬܠܘܬܐ ܐܪܒܥܐ ܝܪ̈ܚܐ ܠܣܘܝܕ، ܣܡܘ ܠܗ interview ܥܡܝ ܘܥܡ ܐܦܪܝܡ ܝܥܩܘܒ ܒܘܪܝܫܘ ܕܘ ܚܘܝܘܕܘ. ܥܠ ܐܣܝܪܝܐ TV ܘܐܘ ܚܘܝܘܕܘ، ܠܪܘܠ ܟܘ ܡܚܒܝܢܐ ܓܠܒܐ، ܟܘ ܣܝܡܝܢܐ ܬܚܪܙܝܘܬܐ، ܟܘ ܢܦܩܝܢܐ ܒܟܬܒܝܘܬܐ، ܟܘ ܓܘܪܫܝ ܐܘ ܙܘܗܪܘ ܕܡܕܝܐ، ܩܢܠܐ ܕܡܕܝܐ ܕغرب، ܠܪܘܠ ܣܬܐ. ܗܢܘ ܐܠܟܣܢܕܪ ܐܘܬܟܪ ܝܘ ܟܘܡܢܘ، reporter ܝܘ ܒRTL. غير ܡܬܐ، ܡܩܡ ܬܪܬܝ ܫܢ̈ܐ ܐܬܢ ܗܘܐ CDF ܣܬܐ ܡܘܣܘܝܕ، ܡܢ ܐܠܡܢܝܐ ܠܣܘܝܕ، ܣܡܐ ܠܗ interview ܥܡܝܢܐ. ܡܢ ܦܪܢܣܐ ܟܘܬܐ ܩܢܠܐ، ܡܢ ܕܢܡܪܟ، ܡܢ ܐܝܛܠܝܐ ܓܠܒܐ ܢܩܒܘܬܐ ܟܘܬܐ. ܝܥܢܝ، ܐܚܢܐ ܕܗܘܐ ܠܢ وقت، ܕܗܘܐ ܠܢ إمكانات، ܩܘܕܪܝܢܐ ܫܘܓܠܝܢܐ، ܟܒܥܝܢܐ ܫܘܓܠܝܢܐ ܠܪܘܠ ܕܘ ܥܡܝܕܢ ܣܬܐ. ܠܘ ܒܣ ܦܝܫܝܢܐ ܠܘܓܘ ܘܡܩܢܥܝܢܐ ܚܕܘܕܐ. ܝܥܢܝ، ܟܠܢ ܩܢܝܥܝܢܐ ܒܫܝܠܝܕܢ ܓܘܢܘܝ. ܒܣ ܐܚܢܐ ܟܒܥܝܢܐ ܡܘܛܝܢܐ ܠܡܕܝܐ ܕܠܪܘܠ ܣܬܐ. ܐܝܢܐ ܩܕ ܡܬܠܘ ܕܘ ܥܒܘܪܘ ܕܘ ܚܒܪ، Reuters، ܚܡܐ news agency ܕܒܪܝܬܘ ܪܒܘ، ܡܝܢܢ ܡܕܠܗ ܡܛܪܝܠ ܕܦܪܣ ܠܗ ܥܠ ܒܪܝܬܘ، ܐܝܢܐ ܩܕ داعش ܥܒܝܪܘ ܠܘ ܚܒܪ. ܝܥܢܝ ܠܚܘܙܝܬܘ، ܐܣܝܪܝܐ TV ܗܘ ܥܕܘ ܟܘ ܝܣܩܝܢܐ ܠܘ satellite ܥܠ ܐܘ ܕܪܒܘ ܕAMBSAT، ܒܣ ولو ܚܕ ܫܘܓܠ ܥܠ ܐܘ web ܣܬܐ، ولو ܠܘ ܗܘܐ ܠܗ ܡܠܝܘܢܐ ܒܟܣܬܐ ܣܬܐ، ܒܣ ܡܚܐ ܡܫܓܠܐ، ܕܘܕܥ ܡܫܟܠ ܓܕ ܣܘܝܡ ܐܝ ܓܠܝܘܢܘܪܘܬܘ، ܟܝܒܐ ܡܠܚܩ ܐܘ ܫܝܠܐ ܕܘ ܥܡܝܕܢ ܠܓܠܒܐ ܕܟܘܬܐ ܛܘܛܪ. ܗܬܐ ܢܘܩܛܐ ܚܪܝܬܐ ܕܒܥܢ ܕܐܡܪܢ ܟܘ ܥܠ ܐܘ ܗܢܘ، ܥܠ ܐܝ ܐܘܠܨܘܝܬܐ ܕܘ ܬܠܘܙܝܘܢ، ܘܗܪܟܐ ܡܕܐ ܚܪܢܐ ܚܪܝܐ ܟܘ ܒܥܢ ܕܐܡܪܢ ܦܪܫܘܢܘ ܒܝܢ ܕܐ ܫܘܬܐܣ̈ܐ ܕܘ ܙܘܥܐ ܐܬܘܪܝܐ ܠܟܘ ܣܝܡܝܢܐ. ܟܝܒܝ ܕܐܡܪܢ ܟܘ حتى ܐ ܫܘܬܐܣ̈ܐ، ܒܠܟܐ ܐܘ ܫܘܬܐܣܐ ܕܒܘ ܙܘܝܕܘ ܡܚܘܐ ܠܗ ܪܘܚܐ ܒܐܣܝܪܝܐ TV، ܫܘܬܐܣܐ ܕܚܕ ܩܪܘܫ ܗܠܘܠܗ، ܗܠܘ ܥܕܘ ܠܐܣܝܪܝܐ TV. ܒܣ ܠܐ ܟܐܡܪܢܐ ܠܗ، ܚܒܪܐ ܡܩܐ ܗܘܠܘܟ ܟܠܐ ܕܠܐܣܝܪܝܐ TV ܕܘܓܢܐ ܠܘܟ ܕܘܟܬܐ ܗܘܟܐ. ܟܐܡܪܢܐ، ܐܘܟܝ، ܗܬ ܣܬܐ ܛܠܩܘ ܡܘ ܥܡܢܘ ܗܬ، ܗܬ ܣܬܐ ܟܬܠܘܟ حق ܕܡܐ ܬܘܪܢ ܝܕܘܟ. ܒܣ ܐܚܢܐ ولو ܠܐ ܟܘܢ ܣܗܡܘ، ܠܐ ܟܡܥܘܢܝ ܬܡܐ ܕܗ، ܠܐ ܟܣܘܟܪܝܢܐ ܐܘ ܬܪܥܐ ܬܢ ܢܘܫܐ ܒܐܣܝܪܝܐ TV. ܬܘ ܕܝܠܗ ܘܬܘ ܫܝܘܠܐ ܟܝܒܝ ܡܦܢܢܐ ܥܠܗ، ܒܣ ܐܘܢܘ ܗܢܘ ܝܘܡܐ ܕܕܪܥܢܐ ܠܡܢܐ. ܒܩܒܠܬ ܟܠ ܡܕܐ ܒܫܝܢܐ ܐܬܘܬܘ، ܚܒܪ̈ܐ ܡܘ ܣܘܝܕ، ܘܬܘܕܝ ܓܠܒܐ ܣܝܠܘ ܦܘܠܚܢܐ ܐܬܟܘ، ܟܡܢܘ ܓܠܒܐ محاضر ܠܘ ܥܒܝܪܝ ܒܘ ܫܝܘܠܐ ܕܡܕܝܐ ܘܦܘܠܚܢܐ ܕܡܕܝܐ، ܠܐ ܟܕܥܝ ܡܩܐ ܬܥܒܘ ܣܬܐ ܐܘ ܦܘܠܚܢܢܐ، ܘܡܩܐ ܙܒܢܘ ܟܘ ܓܘܪܫ. ܡܘܟܐ ܣܬܐ ܟܡܢܘ ܬܘܕܝ ܣܓܝ ܠܘ ܦܘܠܚܢܐ ܕܟܘ ܣܝܡܘܬܘ. ܐܘ ܫܝܘܠܝܕܝ ܥܠ ܐܝܦܬܘܡܘܬܐ ܕܘ ܥܡܝܕܢ ܝܘ. ܘܟܡܢܘ ܫܝܘܠܐ ܓܠܒܐ حساس ܝܘ. ܡܬܠܐ ܕܒܝܢܐ ܕܡܝܢܐ ܐܘ ܬܘܪܓܡܐ ܕܐܕܝܘܡ ܕܗܘܝ ܥܕ ܟܬܝܘ ܐܣܝܪܝܐ TV، ܘܐܙܘ ܝܘ ܕܐ حاضر ܡܘ ܙܘܥܐ ܐܬܘܪܝܐ ܝܢܐ. ܐܝܢܐ ܩܕ ܣܘܪܝܐ TV ܬܣܝܡܝ ܬܘܪܓܡܐ، ܐܙܘ ܝܘ ܕܐ حاضرܬܐ ܟܘܢ ܕܡܝܢܐ ܡܘ ܙܘܥܐ، ܐܘ محاضرܬܐ، ܡܟܒܬܐ، ܘنفس ܕܘ ܡܕܐ ܣܬܐ ܟܘܐ ܕܡܝܢܐ ܣܘܪܝܝܐ ܙܐ. ܟܒܥܪܢ ܫܐܠܢ ܚܘ ܗܬܘܟ ܕܐܣܝܪܝܐ TV ܟܬܟܘ أجندة ܠܘ ܙܒܢܐ ܕܥܬܝܕ ܕܘܬܐ، ܕܩܕܪܘܬܘ ܡܛܘܬܘ ܐܘ ܩܘܠܐ ܕܬܟܘ، ܟܡܘܬܘ ܕܟܬܝܘ ܫܘܠܐ، ܠܟܒܐ ܚܪܢܐ ܣܬܐ، ܠܚܣܪܬܐ ܚܪܢܐ ܕܘ ܥܡܝܕܢ، ܟܬܟܘ أجندة ܚܕ ܐܣܝܪܝܐ TV، ܕܩܕܪܘܬܘ ܒܠܟܐ ܦܠܝܓܘܬܐ ܕܘ ܥܡܝܕܢ ܕܟܬܝܘ ܡܕܐ ܓܠܒܐ ܡܟܝܘܢܐ ܕܩܕܪܘܬܘ ܐܫܢܘ ܡܠܬܡܘܬܠܐ ܠܚܕܘܕܐ ܒܘ ܫܟܠܢܐ. ܬܘܕܝ. ܘܥܕܘ ܐܝܦܠܝܓܘܬܐ ܕܟܘ ܡܒܚܣ ܥܠܗ ܒܩܡܝܬܐ ܠܐ ܝܠܗ ܣܝܡܘܠܢ، ܝܥܢܝ، ܡܐ ܩܡ ܡܐ ܐܣܝܪܝܐ TV ܟܬܘܐ ܬܪܝ ܬܠܒܙܝܘܢ̈ܐ، ܟܠ ܚܕ ܒܫܡܐ ܕܪܘܚܗ ܘܒinterest ܕܪܘܚܗ، ܚܕ، ܝܥܢܝ، group ܕܐ ܕܘܪܢܐ، ܚܕ ܕܐ ܕܘܪܢܐ. ܡܕܐ طبيعي ܝܘ، ܐܘ ܙܘܥܐ ܐܬܘܪܝܐ ܣܬܐ ܬܘܐ ܠܗ، ܠܐܙܡ ܬܘܐ ܠܗ، ܝܥܢܝ. ܗܬܐ حتى، ܝܥܢܝ، ܬܘܐ ܟܝܟܐ ܚܕ مفتكر منطق ܛܒܘܬܐ ܠܐ ܬܠܒܙܝܘܢ̈ܐ ܚܪ̈ܢܐ ܣܬܐ. ܝܥܢܝ ܢܩܐ ܬܘܐ concurrence ܫܪܝܪܐ ܒܚܠܐ، ܗܢܘ ܒܬ ܣܘܝ ܡܐ ܬܠܒܙܝܘܢ̈ܐ ܣܬܐ ܛܒܬܪ. ܐܘܢܘ ܟܘܬܐ ܒܘܠܝ، ܓܠܒܐ ܣܡܠܝ ܕܩܐ، interest ܕܝܘ، ܝܥܢܝ، ܐܘ ܬܠܒܙܝܘܢ ܟܠ ܝܘܡ ܪܘܬܐ interest ܕܝܘ. ܐܝܢܐ ܩܕ ܦܬܝܚ ܣܘܪܝܝܐ ܣܬܐ، ܣܘܪܝܐ TV ܡܥܠܐ ܠܗ ܐܝ ܚܛܪܘ. ܣܡܠܗ ܦܪܘܣܐ ܟܡܐ ܝܪ̈ܚܐ ܓܠܒܐ ܛܒܐ. ܒܣ ܚܙܐ ܠܗ ܐܝ ܫܘܝܘܬܐ ܣܘܪܝܝܐ ܣܬܐ، ܐܝ ܠܝ. ܒܬܪ ܡܢ ܚܕ ܗܝ ܣܬܐ، ܝܥܢܝ direct ܗܝ ܣܬܐ ܢܚܬ ܒܝ ܫܘܝܘܬܐ. ܐܘ concurrence ܐܝܢܐ ܩܕ ܗܘܐ ܚܕܝ ܥܠܗ ܛܒܐ. ܝܥܢܝ، ܐܝ أجندة ܕܐܚܢܢ ܟܬܠܢ، ܠܐ ܬܝܘ أجندة ܬܠܝܬܐ، أجندة ܓܠܒܐ ܦܬܝܚܬܐ، أجندة ܕܝܫܪܘܬܐ. ܐܘܢܘ ܓܠܒܐ ܥܠܝܡ̈ܐ، ܕܝܠܢܝ̈ܐ ܡܢ ܐܠܡܢܝܐ ܘܗܘܠܢܕܐ، ܕܟܢܝ ܥܠ ܪܘܚܝܗ ܐܘܪܡܝܐ، ܓܠܒܐ ܢܩܘܬܐ ܟܘ ܩܘܝܬ ܠܝ message ܡܢܗ، ܒܘ Facebook، ܒܘ mail، ܟܡܝܐܘ ܠܐ ܟܪܚܡܝܢܐ ܐܘܪܢ ܝܠܘܟ، ܒܣ ܟܘ ܡܬܢܚܬ ܠܗ ܒܝܢܐ، ܟܘ ܡܬܢܚܝܬܘ ܠܗ ܒܝܢܐ ܒܐܣܝܪܝܐ TV ܒܘ ܡܕܐ ܕܟܘ ܣܝܡܝܬܘ. ܟܘ ܡܦܩܝܬܘ ܐܘܟܐ ܐܝ ܫܪܘܬܐ ܚܘܬ ܟܬܝܘ. ܢܫܝܦܐ ܒܣ ܫܪܘܪܐ. ܘܬܪܘܐ ܢܫܝܦܐ، ܒܣ ܠܐ ܡܕܓܠܝܢܐ، ܠܐ ܟܦܘܪܐ، ܡܩܝܣ ܬܘܐ ܢܫܝܦܐ، ܡܩܝܣ ܬܘܐ ܡܥܓܙܢܐ، ܐܝ ܫܪܘܪܘܬܐ، ܡܩܝܣ ܡܫܓܘܠܝܢܐ ܥܠܗ، ܟܘ ܚܘܙܝܢܐ، ܟܘ ܠܘܬܡ ܚܕܪܝܢܐ، ܡܢܝ ܕܟܬܢܐ، ܝܥܢܝ، ܠܬܢܐ ܒܘܪܢ ܝܕܢ ܣܬܐ، ܡܝܕ ܟܘ ܚܘܙܢ ܐܣܝܪܝܐ TV، ܠܐ ܒܣ ܐܝ interest ܕܘ ܙܘܥܐ ܐܬܘܪܝܐ ܟܘ ܣܝܡܢܐ. ܝܥܢܝ، ܡܘܦܩܠܢ ܣܡܠܢ ܬܚܪܣܝܘܬܐ، ܡܘܦܩܠܢ ܡܝܕܘܢܐ ܥܠ ܐܘ ܙܘܥܐ ܐܬܘܪܝܐ ܣܬܐ. ܥܠ ܓܢܘܢܐ ܒܚܘܕܪܐ ܕܡܝܢܐ ܚܕ ܡܫܘܬܐܣܐ ܕܘ ܙܘܥܐ ܐܬܘܪܝܐ ܒܣܬܘܟܗܘܠܡ. ܓܢܝܒ ܟܠܐ، ܟܝܬܘ ܬܗܘܡܐ ܕܓܢܝܒ ܟܠܐ. ܐܚܢܢ ܣܡܠܢ ܛܝܒܘ ܥܠ ܐܢܝ ܣܬܐ ܘܓܝܪ ܡܝܕܘܢܐ ܡܢܝ ܣܬܐ ܝܥܢܝ. ܡܘܟܐ ܐܝ أجندة ܗܬܐ ܝܘ، ܘܦܬܝܚܬܐ ܝܘ، ܘܐܘܢܘ ܒܘܪܢ ܝܠܝ ܗܬܐ ܝܘ، ܓܡܢܘܗܪܐ ܐܘ ܥܡܝܕܢ. ܝܥܢܝ، ܠܐ ܚܣܝܐ 60 دقيقة ܕܘܢܐ ܡܝܕܘܢܐ ܕܠܬܐ علاقة ܥܡ ܐܝ ܫܪܘܪܘܬܐ، ܒܣ ܠܓܢ ܟܘܠܢܐ ܥܡ ܐܘ ܚܝܠܐ، ܘܪܡܚܐ ܕܗܘ ܡܕܐ، ܩܘܕܪܢܐ ܥܘܒܪܢܐ ܠܝ ܥܕܬܐ، ܕܘܡܪܢܐ ܐܡܝܢ. ܝܥܢܝ، ܡܩܝܣ ܕܡܕܓܠܢ ܡܕܓܠ ܒܣ ܓܡ ܠܝܬ، ܠܝܬ ܐܘܟܐ ܡܕܐ. ܐܚܢܢ ܓܕܡܝܢܐ ܐܘ ܫܪܘܪܐ، ܐܚܢܢ ܓܡܦܩܝܢܐ ܐܥ عيب ܘܥܪܐ ܕܪܘܚܝܢܐ ܣܬܐ، ܕمقابل ܕܝܕܢ ܣܬܐ، ܘܓܙܢܐ ܥܘܒܪܝܢܐ ܠܝ ܥܕܬܐ ܣܬܐ، ܘܙܕܢ ܡܚܘܐ ܠܢ. ܥܒܝܪܝܢܐ ܠܥܕܬܘܬܐ ܣܬܐ، ܐܙܢܐ ܟܡܠܝ ܐܘ ܦܛܪܝܪܟܐ ܠܐܝܟܐ ܕܐܙܠ، ܐܚܢܐ ܒܬܪܗ ܝܠܗ. ܕܘܟܬܐ ܡܬܠܐ، ܐܝܢܐ ܩܕ ܡܪܣܩ ܠܢ ܡܘ ܣܘܝܬ، ܥܒܝܪܝܢܐ ܒܘ VIP، ܒܣ ܡܝܕܐ ܕܟܬܒܐ ܠܢ ܡܝܟܪܘܦܘܢ ܕܐܣܝܪܝܐ TV ܘܩܪܬܐ ܟܬܢܐ ܓܠܝܘܢܘܪܐ. ܒܣ ܫܘܬܐܣܐ ܐܚܪܢܐ ܠܐ ܦܠܐ ܥܒܪ ܗܘܐ ܬܡܐ ܡܝܕܐ ܠܐ ܟܐ ܗܝܩ ܠܗ. ܒܣ ܥܠ ܐܘ ܕܪܒܐ ܕܐܣܝܪܝܐ TV، ܐܬܪܥܐ ܕܟܬܒܐ ܝܢܐ ܟܠܗ ܙܟܝܪ̈ܐ ܕܦܘܬܐ ܕܘ ܙܘܥܐ ܐܬܘܪܝܐ، ܥܠ ܐܘ ܕܪܒܐ ܕܐܣܝܪܝܐ TV ܦܬܝܚܝ ܠܗ. ܐܝ ܐܓܢܕܐ ܬܡܐ ܡܘ ܙܘܥܐ ܐܬܘܪܝܐ، ܒܣ ܓܘܢܐ ܝܘ ܥܡܝܕܢ ܚܘܕܡܝܢܐ ܠܗ، ܡܚܬܝܢܐ ܩܘܡܐ ܐܘܫܪܘ، ܕܠܐ ܓܘܚܝܢܐ ܘܕܠܐ ܗܝܢܐ، ܝܥܢܝ، ܟܠܘܙ ܡܫܬܥܝܢܐ ܕܘܪܐ ܕܡܢܗܪܝܢܐ، ܠܐ ܡܣܡܝܢܐ ܠܗ. ܐܘܕܝ ܓܠܒܐ، ܫܝܘܐ ܠܘ ܚܪܘܝܐ. ܟܕܥܝܢܐ ܐܚܢܐ ܐܘ ܙܘܥܐ ܐܬܘܪܝܐ ܒܐܘܪܝܦܝ ܟܠܗ، ܓܠܒܐ ܡܣܟܪ ܠܗ ܚܝܠܘܟ ܒܢܫ ܡܚܪܘܝܐ. ܟܘܕ ܡܪܘܝܐ ܠܘܟ ܣܝܕ ܕܝܟܪܢ، ܐܬܪܐ ܦܪܣ ܚܙܝܘ ܕܦܬܝܚܝ ܡܝܩܡ، ܡܚܪܒܐ ܓܠܒܐ ܒܫܟܠ ܡܐ ܫܟܠܬ ܐܝ ܗܝܡܢܘܬܐ ܕܘ ܥܡܐ ܢܩܝܨܐ ܒܡܝܕܘܢܐ ܓܠܒܐ ܗܘܝ ܦܘܕܐ ܡܓܒܐ ܒܘ ܫܟܠܢܘ. ܐܘܢܐ ܡܓܒܐ ܓܠܒܐ ܓܪܘܚܡܢܐ ܕܘܬܐ ܝܘܡܐ ܕܥܪܝ، ܐܘ ܚܝܠܢܐ ܕܥܪ، ܐܦܠܚܘܢܐ ܕܥܪܝ، ܟܬܠܢܐ ܥܬܝܕܘܬܐ ܓܠܒܐ ܠܥܠܝ ܡܘܬܐ ܕܣܝܡܘ ܡܝܕܐ. ܗܬܘ ܟܕ ܐܣܝܪܝܐ TV ܠܐ ܒܟܘܢ ܩܕܡܘܬܘ ܒܫܟܠ ܡܐ ܫܟܠܬ ܬܚܪܣܝܘܬܐ، ܐܘ ܬܪܘܝܐ ܦܝܠܡܐ ܕܟܪܝܐ، ܒܫܟܠ ܡܐ ܫܟܠܬ ܩܕܪܘܬܘ ܒܘܬܘ ܫܡܘ ܪܚܫܐ ܠܥܠܝ ܡܘܬܐ، ܘܠܘ ܥܡܐ ܟܠܗ ܣܒܒ ܕܘ ܚܝܠܢܐ ܕܟܬܘܐ ܝܘܡܐ ܝܘܡܐ ܟܬܘܐ ܓܠܒܐ ܚܝܠܐ ܪܒܐ، ܩܕܪ ܕܥܪ. ܩܕܪܝܢܐ ܣܝܡܝܢܐ ܦܠܚܘܢܐ، ܟܠܗ ܒܙܒܢܐ ܕܘܬܐ. ܗܢܘ process ܝܘܢܐ ܒܝ، ܟܠܘܙܡ ܠܗ ܙܒܢܘ، ܐܚܢܐ ܡܘ ܝܘܡܐ ܕܦܬܚ ܠܢ ܐܣܝܪܝܐ TV، ܐܘ chance ܦܝܨܝܕܢ ܕܗܘܝ ܢܦܩ ܐܣܝܪܝܐ TV ܒܙܒܢܘ، ܗܡ ܐܝ ساحة ܡܐ ܟܠܪܐ ܕܟܢܝܫܝ، ܡܐ ܬܠܒܙܝܘܢ ܐܚܪܢܐ، ܘܗܡ ܣܬܐ، ܝܥܢܝ ܗܘܝ chaos ܓܘ ܥܝܪܩ، ܣܘܪܝܐ، ܘܒܬܘܪܟܝܐ ܣܬܐ، ܟܝܒܢ ܕܡܝܢܐ ܐܘ chaos ܐܢܘ ܟܠܐ ܟܘ. ܝܥܢܝ ܐܚܢܐ ܒܐܡܟܢܐ ܢܥܝܡܐ ܕܟܬܠܢ، ܓܒܝܪܝܢܐ، ܐܙܢܘ ܟܠ ܝܘܡܐ ܡܛܦܝܢܐ ܢܘܪܐ، ܝܥܢܝ، ܐܘ ܫܘܓܠܝܕܢ، ܠܐ ܕܘܐ ܫܘܓܠܐ ܕܬܠܒܙܝܘܢ ܕܣܝܡ ܡܚܬ ܠܗ ܛܒܠܘ، ܘܕܣܝܡ ܬܚܪܣܝܘܬܐ ܥܠ ܡܝܕܘܢܐ ܡܪܕܘܬܢܝܐ، ܗܝܘܬܐ، ܙܡܪܐ، ܟܘܠܬܘܪܐ، ܦܠܝܡܐ. ܐܚܢܐ ܫܓܝܪ ܡܢ ܕܡܝܕܝܢܐ ܣܛܠܐ ܕܡܐ ܓܝܕܬܢܐ ܡܛܦܝܢܐ ܢܘܪܐ ܘܥܕܘ ܠܐ ܟܘ ܣܝܡܝܢܐ ܡܝܕܐ. ܚܝܕܪܝܢܐ ܟܠܗ ܟܘ ܝܘ. ܐܘ ܚܒܘܪܝܘ، ܒܝ ܩܡܫܠܘܝܘ، ܢܝܢܘܐܝܘ، ܝܥܢܝ، ܐܘ ܙܒܢܐ ܕܢܦܩ ܐܣܝܪܝܐ TV ܙܒܢܐ ܓܠܒܐ chaos، chaotic ܝܘ، ܝܥܢܝ. ܒܣ ܒܘ ܗܢܘ، ܒܥܬܝܕܘܬܐ، ܗܢܘ ܙܕܢ ܐܘ ܢܝܫܝܕܢ ܝܘ. ܘܐܚܢܐ ܠܝܬܠܢ complex، ܫܘܓܠܝܢܐ ܥܡ غير ܢܫ̈ܐ، ܥܡ غير ܬܠܒܙܝܘܢ ܣܬܐ. ܐܝܢܐ ܩܕ ܐܬܝ ܐܘ ܦܛܪܝܪܟܐ، ܐܬܠܘܬܐ ܬܠܒܙܝܘܢ ܣܡܐ ܠܗ ܐܘܝܘܬܐ ܓܘ ܦܪܣܝ live ܐܝ ܬܚܪܣܬܐ. ܣܘܪܝܐ TV ܡܬܠܐ ܡܫܬܐܠܢܘܬܐ ܘܠܐ ܢܓܚܐ ܒܐ ܘܬܟܢܝܟܬܐ ܠܐ ܫܓܝܒܐ ܠܗ. ܒܣ ܐܚܢܐ ܟܬܒܐ ܠܢ backup plan، ܐܚܢܐ ܦܪܣ ܠܢ ܥܠ ܚܕܐ ܟܡܝܪܐ، ܣܡܠܢ live ܝܥܢܝ ܐܢܕܝܣܐ. ܝܥܢܝ ܐܚܢܐ ܚܕܡܬ ܠܐ ܟܐ ܣܝܡܝܢܐ ܩܪܒܐ، ܚܦܪܝܢܐ ܓܘܪܬܐ ܘܡܘܚܝܢܐ ܒܟܝܦܐ ܒܚܪܢܐ. ܝܥܢܝ ܐܝܢܐ ܩܕ ܠܘܙܡ ܐܚܢܐ ܟܠܢ ܚܕܝܪܐ ܠܐܘܝܘܬܐ ܣܬܐ، ܠܐ ܬܝܘ problem ܡܓܒܝܢܐ. ܐܬܡܠ ܒܠܟܐ ܚܙܐ ܠܟܘ ܐܝ ܬܚܪܣܬܐ ܕܣܡܐ ܠܗ ܠܝ ܚܒܪܝܕܢ ܥܒܝܪ ܝܘܣܦ ܕܢܚܝܬܐ ܠܝ ܩܡܫܠܘ، ܣܡܐ ܠܗ ܓܠܒܐ ܡܩܒܠܢܘܬܐ. ܗܢܝ ܐܘ ܥܕܘ ܡܠܚܩ ܠܢ ܣܝܡܝܢܐ ܢܐ ܡܛܢܝܕܬܢܐ، ܣܝܡܝܢܐ ܢܐ ܚܕ document. ܚܕ ܦܪܨܘܦܐ ܐܡܪ ܠܗ ܐܡܪ، ܐܝ ܬܚܪܣܬܐ ܓܠܒܐ ܐܘܠܨܝܬܐ ܝܘ، ܟܐ ܒܥܢܐ ܕܡܫܕܪܝܬ ܠܗ ܠܣܘܪܝܘܝܐ ܣܬ ܗܢܟ ܣܬܐ ܦܪܣܝ ܠܗ. ܘܐܢܐ ܐܚܢܐ ܠܐ ܝܒܢ ܕܡܝܢܐ ܣܘܪܝܘܝܐ ܣܬ ܡܕ ܦܪܣ ܗܬܐ. ܒܣ ܐܝܢܐ ܩܕ ܕܘܬܢ طلب ܕܒܥܝ ܦܪܣܝ ܠܗ، ܘܒܘ ܫܪܛܐ ܣܬܐ ܚܕ ܟܬܝܘ ܦܪܣܝ ܠܗ، ܟܐ ܠܝܬܠܢ problem. ܠܝܬܠܢ complex. ܥܠ ܕܐܘ ܡܝܕܐ ܕܡܚܘܝܢܐ ܡܝ ܩܡܫܠܘ، ܡܝ ܓܘܙܪܬܘ، ܐܝ ܐܝܟܢܝܘܬܐ ܕܘ ܥܡܝܕܢ ܟܐ ܥܝܫ ܠܗ ܝܘ. ܡܝ مصلحة ܕܘ ܥܡܝܕܢ ܟܠܗ ܝܘ ܕܡܛܝܘ ܓܠܒܐ ܢܘܫ̈ܐ ܕܚܘܙܢ ܐܝ ܫܪܘܪܘܬܐ. ܘܕܠܐ ܒܠܥܝܢܐ ܐܝ ܕܘܓܠܐ ܕgroup ܚܕܐ ܕܘܪܐ ܟܡ ܒܪܒܙ ܠܗ ܒܣܘܪܝܐ TV ܘܒܩܐ ܡܠܬܐ. ܡܘܚܐ، ܝܥܢܝ ܐܚܢܐ ܦܬܝܚܐ ܝܢܐ دايم ܠܘ ܗܢܘ، ܠܘ dialogue ܘܕܘܒܝܢܐ ܫܘܩܠܝܢܐ، ܠܝܬܠܢ problem ܝܥܢܝ. ܫܢܝ ܘܝܒܝܟܘ، ܒܚܐ ܟܘܣܝܡܝ ܐܣܝܪܝܐ TV. ܫܒܘܪܐ ܪܒܐ ܐܠܢܐ، ܠܐ ܚܒܪܐ ܕܐܬܝ ܡܘܣܠܡ، ܡܝܩܪܘ ܕܝܟܪܢ، ܡܝܩܪܘ ܗܘܡܝ. ܟܬܝ ܫܘ ܠܝܬܝ، ܥܠܢܘ ܢܘܪܝ ܟܝܢܘ، ܢܘܪܝ ܟܝܢܘ، ܒܚܪܝܬܬܐ ܓܠܒܐ، ܐܘܐ، ܠܐ ܩܘܝܠܐ ܬܪܓܘܡ ܡܪܬܝ، ܠܝܢܐ ܬܡ ܟܘܬܣܘ، ܠܘ معجب ܒܝ، ܝܥܢܝ، ܡܪܬ ܒܚܘܝܠ. ܡܘܚܐ ܟܡܫܢܘ ܐܬܘ، ܩܝܘ ܩܘ ܫܚܨܢܘ ܡܝܩܡ، ܝܥܢܝ، ܓܠܝܘܢܘܪܘ ܐܬܘܪܝܘ، ܩܝܘ ܥܕܘ ܘܫܚܨܢܘ ܪܚܘܩܘ، ܡܝ حركة ܐܬܘܪܝܬܐ ܟܚܙܝܢܐ. ܬܘ. ܘܫܝܘܠܢܐ ܒܠܟܐ ܟܠܙܡ ܡܝ ܫܐܠ ܐܠܗ، ܝܥܢܝ، ܐܚܢܐ ܠܐ ܝܠܢ ܗܠܟܐ ܡܦܢܝܢܐ ܥܠ ܫܝܘܠܐ ܕܗܝܐ ܕܟܠܙܡ ܦܢܐ ܐܠܗ. ܒܣ، ܝܥܢܝ، ܐܚܢܐ ܡܘ سهم ܕܟܝܕܝ ܡܫܓܠܢܐ ܐܠܗ، ܐܝ علاقة ܕܗܘܝ ܠܢ ܥܠ ܐܘ ܕܪܒܐ ܕܐܣܝܪܝܐ ܬܒܐ، ܟܕ ܡܓܝ، ܝܥܢܝ، ܫܘܬܐܣܐ ܕܩܪܢ ܠܘܠܗ ܠܐܣܝܪܝܐ ܬܒܐ، ܟܡܝܢܐ ܬܘܚܡܐ ܫܡܥ ܩܘܠܐ. ܢܘܪܝܟܝܢܐ ܣܬܐ ܘܓܪܘܦܝܕܐ ܣܬܐ، ܓܪܒܝܢܐ ܩܘܬܐ، ܡܥܙܡܝ ܠܢ، ܐܝܢܐ ܩܕ، ܝܥܢܝ، ܐܚܢܐ ܟܚܝܪܝܢܐ ܡܢܐ ܡܢ ܟܬܠܐ، ܡܢ ܟܘܣܘܝ، ܠܘ ܓܘܪܢܐ ܘܟܡܝܢܐ ܕܘܟܬܐ، ܝܥܢܝ، ܟܠܙܡ ܣܝܡܝܢܐ ܩܒܠܢܘܬܐ ܐܥܡܐ ܡܫܡܥ. ܗܡ ܬܘܝܐ ܡܘܕܥܢܘܬܐ، ܘܗܡ ܣܬܐ ܡܝ ܬܫܓܠ ܥܠ ܐܘ ܡܕܐ ܕܟܡܝܣܡ، ܝܥܢܝ. ܒܣ ܟܚܙܝܢܐ ܬܚܪܙܬܐ ܕܟܠܙܡ ܕܐܬܐ، ܝܥܢܝ، ܕܡܝ ܚܕܘܠܗ ܫܩܠ ܕܡܫܐܠ ܫܝܘܠܐ، ܠܟܡ ܩܕܡ. ܗܘܝ ܒܕ ܡܝܢܐ ܡܬܠܐ ܒܝ ܗܢܬܐ ܐܝ ܚܪܝܬܐ ܘܩܪܪ ܢܦܩ ܒܘ ܦܪܠܡܢܬܐ ܕܐܘܪܘܦܐ. ܝܥܢܝ ܕܗܘܝ ܩܛܠܐ ܕܥܡܐ ܥܠ ܐܘ ܥܡܝܕܢ ܡܝ داعش ܫܦܥ ܒܘ ܦܪܠܡܢܬܐ ܕܐܘܪܘܦܐ. ܗܢܐ ܣܬܐ ܘغير ܡܢܐ ܣܬܐ ܫܡܥܩܡ ܫܬܐ ܐܝܢܐ ܩܕ ܕܗܝ ܫܘܠܛܢܘܬܐ ܝܘܬܝܬܐ، ܝܥܢܝ ܕܟܚܝܩ ܠܢ. ܢܘܪܝܟܝܢܐ ܘܫܘܬܐܣܝܕܐ ܓܪܒܐ ܡܥܠܠܗ ܐܘ رابع ܠܫܡܠܐ، ܝܥܢܝ. ܒܣ ܐܘ ܫܪܘܪܐ ܡܢܝܘ، ܗܠ ܡܩܪܪ ܠܗ ܠܘ ܦܪܠܡܢܬܐ ܕܐܘܪܘܦܐ ܕܕܒܠܢ ܫܘܠܛܢܘܬܐ ܝܘܬܝܬܐ ܓܘ ܥܝܪܩ. ܫܦܥ ܥܕܐ ܫܬܐ، ܟܡܫܡܥ ܠܟܘ، ܚܙܠܟܘ. ܒܡܢܝܘ ܝܥܢܝ، ܓܕܒܠܢ ܡܕܐ. ܟܘܒܥ ܬܪܘܝܐ ܒܓܪܐ، ܥܕܐ ܚܙܠܟܘ، ܐܝܟܘ ܝܘ. ܠܝܬ. ܐܘ ܥܕܐ ܩܪܪܢ ܕܡܝܡܬ ܕܘ ܦܪܠܡܢܬܐ ܕܐܘܪܘܦܐ. ܡܢ ܡܥܢܐ ܟܬܠܗ؟ ܝܥܢܝ، ܐܘ ܓܪܘܦܢܐ، ܢܘܪܝܟܝܢܐ، ܐܘ ܡܕܐ ܕܟܣܝܡܝ، ܙܕܪ ܡܘ ܦܠܚܢܐ، ܙܕܪ ܡܘ ܡܕܐ ܕconcret ܕܒܐ ܠܘ ܥܡܝܕܢ ܡܕܐ، ܗܢܐ ܩܪܒܠܓ ܝܘ، ܩܪܒܠܓ ܝܘ، ܘܙܒܢܐ ܚܠܡܐ ܠܘ ܥܡܐ. ܝܥܢܝ، ܐܚܢܐ ܥܕܐ ܟܠܢ ܐܝܟܢܝܘܬܐ، ܐܘ ܫܠܦܐ ܡܛܝ ܠܘ ܓܪܡܐ، ܐܘ ܥܡܝܕܢ ܟܠܐ ܒܝܢ ܠܩܫܥܐ ܘܠܘ، ܘܓܕ ܒܕܝܢܐ، ܓܕ ܡܙܒܢܝܢܐ ܚܠܡܐ ܠܘ ܥܡܝܕܢ. ܫܘܠܛܢܐ ܝܘܬܝܐ، ܝܐ safe zone، ܝܐ ܡܩܒܠܐ ܒܘ ܦܪܠܡܢܬܐ ܕܐܘܪܘܦܐ، ܗܢܐ ܕܗܘܝ safe. ܐܝܢܐ ܩܕ ܢܩܐ ܒܡܬܠܦܢ ܠܝ ܐܡܪ، ܐܘ ܥܕܐ ܓܕ ܗܘܐ ܡܝܕܘܢܐ ܪܒܐ ܒܐܘܪܘܦܐ، ܓܕ ܢܦܩ قرار. ܐܘܟܝ ܝܐ ܡܢܐ ܢܘܪܝ. ܐܘ ܚܝܘܬܐ ܕܐܘܪܘܦܐ ܟܬܠܗ عسكر ܕܡܫܕܪܐ ܠܘ ܥܝܪܩ، ܕܡܕܦܥ ܥܠ ܐܘ ܥܡܝܕܢ، ܝܐ ܠܬܠܗ؟ ܠܬܠܗ. ܐܝܢܐ ܩܝܐ ܦܠܟܐ ܓܡ ܩܪܪ ܝܥܠܢ ܡܚܬܝܠܗ ܒܗܝܠܗ. ܐܘܢܐ ܡܘܪܘܢܐ ܐܘ ܡܕܐ ܗܘܟܐ ܪܒܐ ܓܠܒܐ، ܘܣܡܢܐ ܠܗ ܕܠܬܠܗ ܡܥܢܐ. ܗܢܐ ܚܠܡܐ، ܟܡܙܒܢܝܢܐ ܚܠܡܐ ܠܘ ܥܡܝܕܢ. ܐܝܢܐ ܩܕ ܟܡܙܒܢܝܢܐ ܗܘܟܐ ܚܠܡܐ، ܟܘܒܝܢܐ ܡܕܐ ܕܠܟܘܬܐ ܒܐܝܕܐ، ܠܝܬܐ ܡܕܐ، ܐܝܢܐ ܩܝܐ، ܡܢ ܟܘܣܝܢܐ، ܟܡܝܢܐ ܐܠܘ ܐܘ ܚܝܘܬܐ ܕܐܘܪܘܦܐ ܡܬܠܗ قرار، ܐܘ ܥܕܐ ܓܠܒܐ ܛܘ، ܟܠ ܡܕܐ خلص. ܐܝܢܐ ܩܝܐ ܡܢ ܟܣܝܢܐ، ܟܡܢܚܬܝܢܐ ܐܘ ܕܘܟܘܡܝܕܢ، ܗܘ ܫܘܓܠܝܢܐ، ܬܝܡ، ܐܘ ܚܝܘܬܐ ܕܐܘܪܘܦܐ ܐܡܪ ܠܗ، ܕܩܘܬܟܘ safe zone، ܕܗܘܠܢ ܝܐܝܟܘ، ܐܡܪ ܠܗ ܐܬܝ safe ܥܠܝܟܘ، ܡܢ ܗܘܝ ܐܢܐ ܩܐ. ܐܘ قرار، ܐܝ ܦܠܓܬܐ ܕܘ ܚܝܘܬܐ ܕܐܘܪܘܦܐ ܟܡܘܦܩ ܠܗ، ܘܗܢܝ ܟܡܬܓܪܝܐ ܒܐ، ܠܬܝܘ ܒܘܓܪܐ ܕܩܛܠܐ ܫܩܨ ܡܝ داعش. ܗܢܝ ܠܟܠܙܡ ܗܘܟܐ ܪܚܫܐ، ܒܪܚܫܐ ܡܫܬܥܝܢܐ ܕܘ ܥܡܐ، ܡܙܒܢܝܢܐ ܚܠܡܐ، ܐܘ ܥܡܝܕܢ ܟܠܙܡ ܠܗ ܡܝܕܘܢܐ ܕܟܬܢܐ concrete، ܡܝܕܘܢܐ ܕܟܬܢܐ ܟܡܙܒܛܝ ܒܐܝܕܐ، ܘܐܚܢܐ ܥܠ ܗܘܟܐ ܟܡܗܠܟܝܢܐ. ܐܘ ܫܩܨܢܐ ܩܝ ܗܘܟܐ ܟܣܘܝܡ، ܩܝ ܦܐܫ 18 ܟܘܡܪ ܥܠ ܪܘܚܐ ܠܟܘ ܕܥܢܐ، ܒܣ ܡܝ ܚܣܪܐ ܕܐܣܝܪܝܐ ܬܒܐ، ܐܢܐ ܣܘܪܐ ܕܗܘܝܠܢ، ܐܥܡܝܐ ܕܕܝܥܝܢܐ، ܕܘܒܝܢܐ ܫܘܩܠܝܢܐ، ܡܝܣܡ débat، ܗܠ ܐܘ ܡܝܕܢܐ ܕܟܡܫܓܘܠܝܟ ܘܐܥܠܗ ܗܩܐ ܫܪܘܪܐ ܟܬܠܗ ܡܥܢܐ ܝܐ ܠܘ، ܠܟܡ ܩܕܡܝ. ܘܐܚܢܐ ܐܝܢܐ ܩܕ ܟܚܙܝܢܐ ܠܟܡ ܐܘ ܫܩܨ ܠܟܡ ܩܕܡ ܠܘ débat ܡܥܢܐ ܕܟܬܠܗ ܡܕܐ ܟܘܬܘܠܗ ܝܥܢܝ. ܗܘܟܐ ܟܝܡ ܦܢܐ ܠܗ. ܚܪܘܢܐ. ܩܡܝܬܐ ܐܘ ܫܘܪܐ ܕܒܥܢ ܫܐܢܐ ܠܗ، ܐܘ ܡܢܕܪܫ ܡܫܐܠܗ. ܒܣ ܕܝܣܐ ܣܢܐ ܦܨܝܚܐ ܓܠܒܐ ܕܩܕܪܝܢܐ ܕܚܙܝܢܐ ܟܘܢ ܩܚܪܐ ܕܗܪܟܐ. ܐܘܢܐ ܡܕ ܐܘܢܨܘܝܐ ܕܟܘܒܥܢ ܕܘܡܢܐ ܠܗ ܐܝ ܓܠܝܘܢܪܘܬܐ ܠܬܝܘ، ܐܝ ܡܥܢܐ ܕܗܘܝܠܗ ܓܠܝܘܢܪܐ ܓܙܝ ܟܬܒܢ ܟܬܒܐ. ܐܝ ܓܠܝܘܢܪܘܬܐ ܘܡܕ ܟܝܕܐ ܐܘܢܨܘܝܐ ܒܐ، ܓܠܘܙ ܗܘܝ ܓܒܪܘܬܐ ܣܢܐ، ܘܗܬܐ ܐܣܝܪܝܐ TV ܡܚܒܝܘ ܠܗ. ܟܬܘܐ ܓܠܒܐ ܕܘܫܐ ܒܝܪܢܐ ܡܢ ܢܣܝܘܢܐ ܕܦܪܣ ܚܙܒܐ ܕܝܕܢ ܗܘܝܠܢ allergie ܐܥܠܗ. ܦܬܝܚ ܠܢ تلفزيون ܚܕܬܐ، ܬܘܕܝܠܟܘ، ܕܟܒܥܝܢܐ ܫܡܥܝܢܐ ܥܠܗ ܦܐܫ. ܘܗܢܘ ܬܝܘܐ ܓܠܒܐ ܓܠܒܐ ܒܣܢܬܪ ܬܝܘܐ ܥܠ ܐܘ ܙܥܘܬܐ ܕܝܬܣܢܐ، ܐܘ ܥܡܐ ܟܠܗ ܩܘܕܐ ܠܫܢܐ ܥܠܗ. ܬܘܕܝ. ܬܘܕܝ ܢܘܪܝ، ܘܝܥܢܝ ܗܬܐ ܠܓܪܝܢܐ ܗܘܟ ܛܘܛܣܝܢܘ ܩܐ ܗܬܐ ܓܠܝܘܢܪܘܬܐ، ܠܝܬܘ ܡܕܐ ܐܚܪܢܐ. ܘܫܝܠܘ ܕܘܣܐ ܛܠܝܬ، ܝܥܢܝ، ܟܦܝܫܘ ܥܠܝܢܐ. ܐܝܢܐ ܩܕ ܕܘܒܠܢ، ܝܥܢܝ، ܐܝܢܐ ܩܕ ܗܘܐ ܟܣܠܝܢܐ 1000 ܐܘܪܘ ܟܝܢܐ ܫܩܠܝܢܐ ܦܝܐܬ ܡܙܢܓܪܘ. ܐܝܢܐ ܩܕ ܗܘܐ ܠܢ 1,000,000 ܐܘܪܘ ܟܝܢܐ ܫܩܠܝܢܐ ܠܢ ܦܪܪܝ S-Class، ܟܠ ܥܝܢܐ ܠܗ، ܝܥܢܝ، ܠܐ ܟܐ ܦܘܠܐ. ܟܦܝܫܘ ܥܠ ܐܘ ܙܘܥܐ ܐܬܘܪܝܐ ܐܘ ܗܢܘ ܕܘܣܐ ܛܠܝܬ، ܝܥܢܝ. ܫܠܘܡܘ، ܫܒܩܘܢܘ ܐܚܢܐ ܙܠܟܘ ܡܛܝܢܐ ܚܪܘܝܐ ܒܒܠܟܝܟܐ ܟܐܬܝܢܐ، ܠܐ ܡܛܝܢܐ ܠܘ ܡܡܠܠܝܕܘ ܚܪܘܝܐ، ܫܒܩܘܢܘ. ܘܫܘܠܝܕܝ ܟܪܝܘܝܘ، ܟܘܕܥܝܢܐ ܥܘܕܘ ܐܣܝܪܝܐ TV أغلب ܓܘ ܣܘܝܕ ܝܘ ܡܫܘܫܛܘ، ܗܪܟܐ ܟܘܕܥܝܢܐ ܒܐܠܡܢܝܐ ܣܬܝ ܓܘܬܪܣܠܘ ܐܝ ܚܒܪܬܐ ܠܢ ܘܡܘܪܝܣ ܓܘܓܝ ܫܦܝܪܘ. ܟܝܬܘ افتكار ܕܘܐ ܫܟܠ ܕܢܛܪܘܢ ܒܐ دول ܐܚܪ̈ܢܐ ܒغير ܕܘܟܘܬܐ، ܒܕܝܠܟܘ ܟܘܕܥܢ ܒܩܡ ܫܬܘܣܬܝ. ܟܝܬܘ ܪܢܝܘ ܗܘܟܐ ܕܐܣܝܪܝܐ TV ܕܘܐ ܠܗ ܩܐ ܢܛܪܘܢ ܕܘ ܡܢܘ ܒܟܠ دولة، ܐܘ ܠܝܬ ܡܕܘܟܐ ܟܬܝܒܐ ܕܘ ܒܐܓܢܕܐ. ܬܘܕܝ ܦܛܪܘܣ. ܐܘ ܗܢܘ ܐܝܕܝܠܘܝܘܬܐ ܕܐܣܝܪܝܐ TV، ܕܠܝܬ ܩܐ ܢܛܪܘܢ ܕܟܘܡܪ ܣܡ ܗܘܟܐ، ܣܡ ܗܘܟܐ، ܣܡ ܗܘܟܐ. ܐܗܐ ܪܕܟܣܝܘܢ، ܐܗܐ ܓܪܘܦܐ ܕܟܠܗ ܚܝܪ̈ܐ ܝܢܐ، ܗܢܟ ܒܪܘܚܝܐ ܓܕ ܚܘܠܩܝ ܐܢ ܟܢܬ ܐܬܐ، ܓܘ ܫܘܓܠܝ، ܓܘ ܕܣܝܡܝ ܢܝܕܘܢܐ. ܗܬܐ ܛܘܛܪܝܘ ܠܓܢܝܢܐ. ܝܥܢܝ، ܐܘ ܥܡܐ ܕܟܘܬܐ ܓܘ ܡܕܝܢܬ ܚܘܡܨ ܕܐܝܡ ܟܘܚܘܪ ܦܝ ܡܬܚܐ ܫܩܘܣ، ܚܕ ܐܘ ܨܕܡܝܘ، ܚܕ ܒܫܪܝܘ، ܚܕ ܐܪܕܘܓܢܝܘ، ܟܘܡܪ ܗܢܘ ܡܘ ܟܕܘܡܪ ܥܕܘ، ܟܕܘܡܪ ܡܕܐ ܕܡܚܠܨ ܟܠ ܡܕܐ. ܐܘ ܡܘܕܝܠܢܘ، ܗܢܘ mentalité ܕܘ ܡܕܝܢܬ ܚܘܡܨ. ܐܚܢܐ ܟܒܥܝܢܐ، ܐܘ ܥܡܐ ܕܗܘܐ ܠܗ إرادة، ܚܕ ܦܪܨܘܦܐ، ܩܘܕܪ ܡܫܓܠ، ܕܗܘܐ ܠܗ ܪܢܝܘ، ܩܘܝܡ، ܡܘܝܕ مسؤولية، ܡܩܡ ܪܘܚܗ ܚܘܠܩ، ܕܗܘܐ ܢܫܐ ܚܠܘܩܐ. ܠܐ ܚܘܝܪ ܦܝ ܡܬܚܐ ܫܩܘܣ ܝܐ ܢܛܪ ܬܠܦܘܢ ܡܘ ܟܘܢܛܪܘܢܘܬܐ ܡܘ ܣܘܐ، ܕܘܡܪ ܡܐ ܣܢܘ ܦܠܢ ܡܕܐ، ܠܐ ܣܢܘ، ܠܐ. ܟܘܚܘܙܐ ܟܝܬ ܡܕܐ ܗܪܟܐ، intéressant ܝܘ، ܓܙܘܟ ܓܣܝܡܐ direct. ܡܘܓܐ ܟܒܥܝܢܐ ܡܫܘܫܛܝܢܐ، ܡܪܘܚܝܢܐ، ܘܟܠܐ ܡܫܘܫܛ ܠܢ ܡܢ ܦܪܝܣ، ܡܢ ܣܘܝܣܪܐ، ܘܥܕܘ ܟܬܠܢ ܓܘܕܘ ܓܠܒܐ، ܓܠܒܐ ܛܘܛܪ ܕܘܫܪܘ ܒܩܡܫܠܘ. ܒܐܡܟܢܐ ܕܓܠܒܐ ܢܥܝܡܐ، ܐܘ ܫܘܓܠܐ ܕܟܘܣܝܡܝ ܐܠܗܘܝܐ ܝܘ. ܠܐ ܚܝܪܝܬܘ دقيقة ܝܘ، ܬܪܬܝ ܝܘ ܐܢ ܩܒܠܢܘܬܘ. ܒܣ ܗܝܘ ܟܘܡܛܝܘ ܠܓܠܒܐ ܬܠܒܙܝܘܢܐ ܒܘ ܡܥܪܒܘ. ܠܓܠܒܐ ܕܘܟܘܬܐ ܒܘ ܡܥܪܒܘ، ܟܘ ܒܨܪܬܘ، ܟܘ ܡܫܡܥܘ ܩܘܠܝܕܢ ܚܕ ܙܬܪܢܐ ܬܚܪܣܝܘܬܐ ܒܣ ܥܝܕ ܟܘ ܡܫܓܘܠܝܢܐ ܝܥܢܝ. ܡܘܓܐ ܟܡܛܘܪܝܢܐ ܐܣܝܪܝܐ TV. ܟܠ group ܕܗܘܐ ܚܝܪܘ، ܘܨܒܝܘܢܐ ܕܗܘܐ ܚܝܪܘ، ܕܩܘܕܪ ܗܝܐ، ܝܥܢܝ، ܡܘܝܕ ܩܪܪܐ ܕܣܘܝܡ ܕܗܘܐ ܠܗ ܙܬܪ ܚܝܪܘܬܐ. ܒܣ ܡܝ ܟܘܢܛܪܘܢܘܬܐ ܡܢ ܩܕܡܝܢܐ ܐܘ ܪܢܝܘ. ܐܘ ܗܢܘ ܕܘ، ܐܝܟ ܐܘ ܚܛܘܛܘ ܣܝܡܘܩܘ، ܐܘ ܓܘܪܢܠܣܛܝܟ ܗܠܟܝܢܐ ܥܠܗ، ܗܢܘ ܝܘ ܓܘܕܐ ܒܝܢܐ ܝܥܢܝ. ܒܣ ܠܘ ܟܛܘܪܝܢܐ ܢܐ ܚܝܪܐ. ܐܚܘܢ ܫܘܠܝܕܝ، ܫܝܡܐ ܥܬܝܕܘ ܩܡܝܬܘ، ܐܝܕܐ ܒܡܩܝܡܝܬܘ ܦܪܨܐ ܙܘܕ ܐܣܝܪܝܐ TV ܩܕ ܦܬܝܚ ܠܘܥܕܐ، ܐܘ ܡܢܝ ܝܘ ܕܬܠܬܐ ܓܘܪ̈ܐ. ܟܘܢܛܣ، ܟܘܬܘܝ، ܚܕܘ ܕܬܪܬܝ، ܐܘ ܦܝܢܢܣܝܢ ܘܙܘ ܦܪܨܐ ܙܘ. ܥܠ ܗܕܘܡܐ، ܟܬܟܘ ܗܕܘܡܐ، ܗܕܘܡܐ ܟܘ ܙܝܕܝ ܟܘܢܛܣܝ. ܬܘܕܝ. ܬܘܕܝ. ܐܝܢܐ ܩܕ ܟܘ ܚܝܪܝܢܐ ܒܘ ܣܬܬܝܣܬܝܟ، ܐܢ ܟܢܐ ܬܪܟܐ ܠܬܢܐ ܓܠܒܐ ܛܘ ܟܦܝ ܡܚܘܝܢܘ ܓܪܦܝܟ ܐܘ ܣܬܬܝܣܬܝܟ، ܡܘ ܝܘ ܡܘܕܦܬܝܚ، ܟܝܬܘ، ܝܥܢܝ، ܕܐܝܡ ܝܣܘܩܐ. ܘܗܬܐ ܟܘ ܚܘܙܝܢܐ ܡܝܢܐ ܩܕ ܦܪܝܣ ܥܠ ܐܝ MB 7، ܡܛܝܢܐ ܠܓܠܒܐ ܢܫ̈ܐ، ܠܪܒܠ ܕܠܐ ܡܦܪܓܘܐ ܥܠܝܢܐ ܥܠܘܦܐ، ܐܬܝܥܝ ܗܐ ܟܝܬܘ ܬܠܒܙܝܘܢ ܒܘ ܒܝܬ ܐܫܡܐ ܐܣܝܪܝܐ TV، ܥܠ ܕܘ ܕܪܓܐ ܕܐܝ MB 7. ܐܡ ܦܪܓܘܢܝܕܢ ܙܝܕܝ ܙܬܪ ܝܥܢܝ. ܘܗܬܐ أغلب ܡܕܘܢܐ ܟܘ ܦܝܫܝ ܡܢ ܟܘܣܝܡܐ. ܟܘ ܦܝܫܘܣܬܐ ܥܠ ܬܚܪܣܝܘܬܐ، ܬܚܪܣܝܘܬܐ. ܗܢܝ، ܝܥܢܝ، ܟܝܬܘ ܬܚܪܣܝܘܬܐ، ܓܠܒܐ، ܓܠܒܐ ܟܘ ܡܒܪܒܙܝ. ܒܣ ܓܘܢܘ ܝܘ ܟܝܒܢ ܕܡܝܢܐ ܐܘ ܣܬܬܝܣܬܝܟ ܟܘ ܙܘܝܕ ܘܠܐ ܟܘ ܢܩܘܨ. ܐܘ ܐܝܩܘܢܘܡܝ ܟܬܠܗ ܬܠܬ ܪܓܠܘܬܐ، ܟܘ ܡܘܛܐ ܠܢ ܡܫܘܬܘܣܐ ܟܬܢܐ ܒܘ ܣܘܝܕ، ܕܘ ܙܘܥܐ ܐܬܘܪܝܐ ܟܬܢܐ ܥܡܘܪܐ ܕܘ ܬܠܒܙܝܘܢ، 18,000 ܐܘܪܘ، ܗܕܘܡܘܬܐ، ܘܡܕܐ ܕܟܘܒܝ. ܐܗܐ ܚܘܕܪܐ ܟܬܢܐ ܡܨܪܐ؟ ܒܫܬܐ، ܐܝ. 18,000 ܐܘܪܘ. ܝܥܢܝ، ܟܬܠܢ 20، 30 ܚܘܕܪܢܐ، ܟܠܗ ܠܐ ܟܘܒܢ ܐܣܝܪܝܐ TV، ܝܥܢܝ، ܕܠܘܙܡ ܕܓܠܝܢܐ ܥܠ ܚܕܘܕܐ. ܟܠܗ ܠܐ ܟܘܒܢ ܐܣܝܪܝܐ TV. ܟܘܒܢ ܗܢܐ، ܐܘ ܚܝܘܕܐ ܕܝ ܥܠܝܡܘܬܐ ܕܐܢ ܢܝܫܐ، ܐܘ ܚܕ ܟܘܒܐ، ܐܢܝ ܬܡܢܐ ܚܨܪ ܠܟܘ. ܟܕ ܗܕܘܡܐ ܡܐ ܟܬܒܐ ܪܘܚܐ ܒܘ system، ܟܘܒܢ ܝ ܗܕܘܡܐ ܬܠܬܐ، ܐܢܐ ܟܣܬܘܝ ܠܗ ܚܕܪܐ ܕ1000 ܐܘܪܘ ܡܝܕܐ ܐܘܚܐ ܟܘܬܢܝ. ܘܟܝܬܘ ܐܝܪܓ ܠܗ ܕܐ ܬܠܬ، ܢܩܘܬܐ ܗܢܐ ܢܘܫܐ ܐܘܚܐ ܟܘܚܙܐ ܟܡܫܕܪ 500 ܐܘܪܘ، 200 ܐܘܪܘ، ܐܘܚܐ. ܟܘܒܢ ܝܥܢܝ مناسبة ܡܫܚܠܦܐ، ܟܘܒܢ ܐܘܚܐ. ܘܗܢܐ ܟܡܟܡܠܝ ܟܘܣܝܡܝ ܘܝ ܐܝܫܬܐ 30، 35، 40 ܐܠܦܐ ܐܘܪܘ، ܒܘ ܫܟܠܢܐ. ܘܡܘܡܘܢܘ، ܐܘ economy ܟܒܐ ܡܝܛܘܪ ܓܠܒܐ ܛܘܛܪ ܡܘܚܐ. ܒܣ ܟܠܘܙܡ ܢܘܫܐ ܟܘܪܚ، ܛܘܠ. ܐܢܝ ܐܚܢܢ ܡܘ ܝܘܡܐ ܕܦܬܝܚ ܐܣܝܪܝܐ TV، ܒܣ ܚܕܡ ܠܢ، ܒܣ ܚܠܩ ܠܢ، ܘܚܠܩ ܠܢ credit ܒܝܢ ܕܘ ܥܡ ܡܘ ܡܕܢܘ ܚܙܝܠܝ، ܐܝܟܐ ܕܙܝܢܘ، ܒܐܠܡܢܝܐ ܗܘܐ، ܒܐܘܣܛܘܪܝܐ ܗܘܐ، ܒܣܘܝܣܪܐ ܗܘܐ، ܐܝܟܐ ܕܙܝܢܘ، ܐܘ ܥܡܘ ܟܘܒܥ ܡܥܘܢ، ܒܣ ܢܘܫܐ ܠܐ ܟܙܐ ܠܗ ܠܘ ܥܡܘ ܕܘܡܪ، ܐܝ ܕܪܒܐ ܟܡܥܘܢܐ. ܘܐܚܢܢ ܣܬܐ ܡܘ rédaction ܐܚܢܢ ܐܢܓܚ ܟܝܡܐ ܫܘܓܠܢܐ ܣܝܡܝܢܐ ܐܘ ܝܘܡܐ، ܐܘ ܫܘܓܠܐ ܕܘ ܝܘܡܐ، ܝܥܢܝ، ܠܐ ܝܒܢ ܚܠܩܝܢܐ ܒܨܪܐ ܕܘ ܗܢܐ ܣܬܐ. ܬܡܘ، ܝܥܢܝ، ܗܡ ܐܚܢܢ ܘܗܡ ܣܬܐ ܐܗܢܐ، ܐ rédaction ܟܝܬܘ ܠܪܘܐ، ܐ group ܬܢܝ، ܟܠܘܙܡ ܢܘܫܐ ܒܪܒܢ ܬܢܝ ܕܟܘܣܝܡܝ ܐܘ ܫܘܓܠܐ ܝܘܡܘܝܐ، ܐܘ journalistic ܢܘܫܐ ܣܬܐ، ܕܡܘܝ مسؤولية، ܩܘܕܪ ܡܠܢ إمكانات ܕܘ economy. ܒܣ ܐܘܢܘ ܒܡܘ ܡܘ ܟܘܕܥܢܘ، ܟܬܠܢ credit ܓܠܒܐ ܛܘܠ ܠܪܘܐ، ܕܐܚܢܢ ܗܫ ܠܐ ܡܣܬܥܡܠܢ، ܢܛܠܒ ܠܢ ܝܥܢܝ. ܫܠܡܐ ܟܘܒ ܥܡܐ ܕܘܒܝܢܘ ܬܘܕܝܘܬܘ ܐܠܘܟܘ ܠܐܣܝܪܝܐ TV، ܠܦܐ ܠܘ ܚܠܝܐ. ܐܕܘܢܘ ܥܠܝܡܘ 105، ܟܘܕܥܢܘ ܟܝܬܘ ܦܪܣ ܚܙܒܐ ܓܠܒܐ ܠܘ ܥܡܝܢܐ. ܟܝܬܘ ܣܘܪܘܝܐ TV ܘܣܘܪܘܝܐ ܣܐܬ ܘܥܕܘ ܐܣܝܪܝܐ TV. ܐܕܘ ܟܝܬܢܐ ܟܘܡܦܪܓܝ ܥܠ ܐܣܝܪܝܐ TV، ܟܘܚܙܢ ܣܪܛܘ 105 ܘܠܐ ܡܝ ܣܘܪܝܐ، ܡܘ ܐܬܪܐ ܕܣܘܪܝܐ ܘܠܐ ܡܘ ܥܝܪܩ. ܘܣܘܪܘܝܐ TV ܘܣܐܬ ܟܘܢܩܠܝ ܓܝܪ ܣܪܛܘ. طيب، ܐܘ ܥܡܘ ܚܝܪܘ، ܐܘ ܥܡܘ ܢܘܟܪܘܝܘ، ܡܐ ܟܡܬܝܩܢ، ܐܝܢܐ ܣܪܛܘ؟ طيب. ܗܢܘ ܙܒܛܢ ܐܘ ܡܕܐ ܕܡܚܘܝܕܝ ܗܠܟܐ، ܝܥܢܝ، ܦܘܢܘܝܐ ܒܝܠ ܫܝܘ ܕܢܘ ܒܫܬܝܟܐ. ܝܥܢܝ، ܐܝ ܣܪܛܘ ܐܕܠܪܘܐ، ܝܥܢܝ، ܐܕܠܬܝܘ ܡܘ ܥܡܝܕܢ، ܒܠܟܐ ܝܫܡܘ زحمة ܝܘ ܩܘܕܪ ܕܘܕܥ ܝܫܪܘ ܝܕܘܓܠܘ ܡܚܕܘܕܐ، ܐܘ ܦܠܘܣܐ ܕܐܚܪܢܐ. ܗܢܘ ܓܕ، ܝܥܢܝ، ܐܝܢܐ ܩܕ ܚܩܘܢܐ، ܒܣ ܡܘܕܥܢܘܬܐ ܕܟܘܡܕ ܠܐ ܡܚܕܘܕ ܟܬܘ، ܗܢܘ ܒܣ ܟܘܡܕ ܡܘܝ ܕܪܝܣ ܪܒܐ ܕܒܘܠܥ ܡܝܕܘܢܐ ܕܠܬ ܢܫܪܘ. ܡܘܚܐ ܚܕ دايم، دايم ܟܠܘܙܡ ܕܘܥܪ ܕܘܟܬܘ ܚܪܬܐ ܘحتى ܕܬܠܬ. ܗܩܐ ܗܢܘ ܡܩܝܣ ܫܪܘܠܘ. ܗܬܐ ܟܦܝܫܐ ܝܥܢܝ، ܐܘ ܥܡܘ ܟܠܘܙܡ ܟܘܪܚ ܥܠ ܫܪܘܠܘ. ܘܐܚܢܢ ܟܡܩܕܡܝܢܐ، ܐܘ ܡܕܐ ܕܟܡܩܕܡܝܢܐ. ܡܬܠܐ ܐܘ ܥܕܘ ܒܣܪ ܛܘܬܐ ܕܡܚܘܝܕܝ، ܕܘܝܕ ܓܘܢܕܘ، ܐܘ ܪܝܫܘ ܕܢܘ ܛܘܪܐ ܕܘ ܚܒܘܪ، ܠYPG ܛܝܠܐ، YPG ܟܬܠܐ ܐܘ control ܥܠ ܕܘܪܘܢܝܐ، ܐ ܕܘܪܘܢܝܐ ܟܘܡܝܕܝ ܐܘ ܣܗܕܐ ܕܘܝܕ ܓܘܢܕܘ، ܟܡܬܓܪܝ YPG ܡܝ ܐܘ ܣܗܕܐ ܕܢܝ. ܝܥܢܝ ܗܡ ܓܘ ܩܘܛܠܬ ܠܗ، ܘܗܡ ܓܘ ܡܬܓܪܬ YPG ܕܣܝܡܬ ܠܗ ܐܘ ܣܗܕܐ ܕܘ. ܐܝܢܐ ܩܕ ܒܠܥܬܝܕ ܘܒܠܬܐ، ܝܥܢܝ، ܠܐ ܝܒܝܘܢ ܣܡܢܘ ܡܕܐ. ܐܘ ܥܡܘ ܟܠܘܙܡ ܚܘܙܢܐ مسائل، ܐܢܝ ܡܚܬܢ ܩܒܠ ܠܚܕܕܐ. ܒܫܝܢܐ ܒܫܠܡܐ ܐܬܝܬܘ ܚܒܪܘܢܐ ܡܝܩܪܐ، ܒܩܡܝܬܘ ܬܘܕܝܬܘ ܠܘ ܬܥܒܬܟܘ ܠܘ ܚܝܠܐ ܕܟܘܡܚܬܘܬܘ، ܠܘ ܦܪܣ ܚܙܒܐ ܕܡܚܘܬܝ ܣܪܛܘ ܫܪܝܬܘ ܠܘ ܥܡܝܕܢ. ܒܘܫ ܝܘܠܝܕܝ ܥܠ ܓܘܠܫܐ ܕܗܘܢ ܘܕܟܘܒܐ. ܡܒܥܐ ܛܘܒܐ ܕܝܠܢ، ܝܥܢܝ ܬܪܝ ܒܡܝܢܐ، ܡܐ دشمن ܕܝܠܢ، ܐ ܩܘܪܕܐ ܘܝܐ ܟܐ ܥܪܒܐ ܘܝܐ ܟܐ ܬܘܪܟ. ܘܟܝܬܢ ܡܘ ܥܡܝܕܢ ܣܬܐ ܕܟܬܢܐ ܡܫܪܟܐ ܥܡܝ. ܕܘ ܐܢܐ ܠܘ ܫܝܘܪܐ ܕܐ ܩܘܪܕܐ ܘܝܐ. ܩܛܪܢܝ ܪܒܐ ܕܗܘܢ ܒܚܩ ܕܘ ܥܡܝܕܢ ܘܟܘܚܘܙܝܢܐ ܦܬܝܚܘ ܡܢܝܘ. ܕܪܝܫܘ ܬܚܬ دراسة ܡܢܝ. ܘܟܬܐ أكيد ܗܢܝ ܢܘܫܐ ܣܬܐ ܕܠܬܢܐ ܒܪܢܝܬܐ، ܟܘܚܘܙܢ ܡܕܢܘ ܠܘ ܛܪܝܣܘ ܟܘܡܝܣܢ ܒܚܩ ܕܝܠܢ. ܗܠ ܗܘܬܘ ܚܕ ܫܘܬܘܣܘ ܓܠܝܘܢܘܪܐ، ܝܥܢܝ ܚܕ ܐܣܝܪܝܐ TV، ܗܘܠܟܘ ܐܣܝܪܘܬܐ ܥܡܘܟܘ ܦܪܨܘܦܐ، ܩܪܢܟܘ ܕܡܚܘܢ ܗܢܐ ܟܐ ܚܣܝܬܬܐ ܥܠ ܥܡܬܐ ܚܕ ܩܘܪܕܘܝܐ ܘܠܐ ܚܪܝܪ ܕܟܘܣܝ. ܝܥܢܝ ܡܕܘܢܐ ܕܐ ܩܘܪܕܘܝܐ ܟܡܐ. ܡܕܘܢܐ ܗܘܚܐ. ܡܚܣܐ ܘܟܠ. ܗܢܘ ܟܘܬܠܢ ܢܩܘܬܐ ܕܗܘܡܐ، ܗܬܘ ܟܬܟܘ complex ܩܒܠ ܕܐ ܩܘܪܕ، ܢܟܪܚ ܡܝܬܘ ܐ ܩܘܪܕ ܦܠܢ. ܐܘܢܘ ܚܕ ܦܪܨܘܦܐ ܐܡܪ ܠܝ ܐܘ ܡܕܢܐ ܬܚܪܣܝܘܬܐ ܣܬܐ، ܐܘܢܘ ܟܘܒܥܢܘ ܬܘܝ دولة ܕܐ ܩܘܪܕ ܚܛܐ. دولة ܕܟܘܪܕ ܒܠܟܐ ܐܕ ܬܚܘܡܐ ܡܝܣܟܪܝ ܘܐ ܐܘ ܥܡܐ ܕܢܣܬܐ ܟܠܗ ܓܡܘܛܐ ܘܐ ܠܚܕܘܕܐ. ܗܝܟ complex ܒܐܣܝܪܝܐ TV ܐܘ ܡܕܢܐ ܠܬܠܢ ܝܘ. ܐܘܢܘ ܝܬܘܢܘ ܥܡ ܡܘܡܬܠܘܢܘ ܕYPG ܕܣܟܢܕܝܢܒܝܐ ܓܘ ܣܘܝܕ، ܡܩܡ ܒܬܪܝ ܝܪ̈ܚܐ ܡܕܐ. ܘܩܪܐ ܠܢ ܠܘ ܡܘܡܬܠܘܢܘ ܕKRG، ܗܢܝ ܐܘ party ܕܒܪܙܢܝ ܕܘ ܥܝܪܩ، ܩܪܐ ܠܢ ܐܠܗ ܬܚܪܣܝܘܬܐ ܣܬܐ، ܠܐ ܒܥܕܘܬܐ. ܗܢܘ ܕYPG ܝܬܘܢܘ ܗܘܠܝ ܫܩܝܠܝ ܥܡܗ، ܝܥܢܝ ܐܚܢܢ ܠܬܠܢ complex ܕܝܬܒܝܢܐ ܩܘܪܝܢܢ ܠܬܚܪܣܝܘܬܐ. ܒܣ ܠܟܘܬܐ. ܕܡܝܢܐ ܡܬܠܘ، ܐܚܡܕ ܬܘܪܟ ܣܬܐ ܐܝܢܐ ܩܐ ܕܐܬܝ ܘܐ ܡܩܡ ܫܬܐ ܘܟܘܡܢܘ. ܡܥܙܢ ܠܢ ܬܚܪܣܬܐ، ܡܥܝܪ ܠܢ ܟܠ ܡܕܐ ܓܕܘܬܢ ܗܝܐ ܝܘܬܘܐ ܒܪܘܢܝܐ. ܟܬܘܐ ܦܪܨܘܦܐ ܒܝܢܬܢܐ ܟܬܘܐ ܝܠܗ ܐܢܐ ܣܘܪܝ، ܐܘܡܪ ܬܡܡ ܕܟܪܢ ܟܠ ܡܕܐ ܬܡܡ، ܓܕܘܬܢ. ܐܚܢܢ ܟܢܛܪܝܢܢ ܕܘܒܠܢ ܚܒܪܘ ܟܘܚܙܢܘ ܟܢܐ ܒܣܘܪܝܘܣܐ. ܩܝܘ، ܡܝ ܕܐܚܢܢ ܠܓ ܡܘܚܝܢܐ ܠܘܚܐ، ܠܓ ܡܛܦܛܦܝܢܐ ܥܠ ܟܬܦܘܬܝܗܝ، ܕܡܝܢܐ والله ܓܠܒܐ ܡܕܐ ܫܦܝܪܘ ܟܘܣܡܝܬܘ، ܛܘܒܘ ܟܘܣܡܝܬܘ. ܟܬܘܐ ܠܢ ܫܝܘܠܐ ܟܬܢܐ concrete، ܐܚܡܕ ܬܘܪܟ. ܐܘ ܒܝܬܐ ܕܟܘܝܬܘܐ ܬܒܐ، ܕܡܢܝ. ܐܡ ܡܠܟܬܢܝ ܦܠܢ، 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 ܕܡܢܝ. ܩܝ ܠܟܘ ܕܘܥܪܝ ܥܠ ܡܘܪܬܐ. ܐܝܢܐ ܩܐ ܚܘܙܢ ܟܝܬܘ ܫܝܘܠܐ ܕܠܐ ܩܘܕܪܝܢ ܦܬܢܐ ܥܠܝܗܝ، ܡܕܐ طبيعي ܕܠܟܘܬܢ ܝܥܢܝ. ܘܐܢܐ ܠܘܩܨܕ ܠܝ ܕܒܪܬ ܗܢܐ ܗܢܝ ܕܘܓܐ ܘܢܘ، ܟܝܬܘ ܢܘܫܐ ܓܒܐ ܚܪܢܐ ܕܩܘܪܕܘܝܐ، ܟܬܢܐ ܕܟܠ ܬܢܝ، ܝܥܢܝ ܠܬܢܐ ܒܪܢܝܬܢܝ ܘܡܕܐ ܕܟܘܣܝ. ܗܢܐ ܟܫܡܢ ܠܟܘ ܡܛܝܢܢ، ܗܢܐ ܟܙܛܢ ܠܬܐ ܚܝܠܘ. ܝܥܢܝ ܐܘ ܚܝܠܘ. ܘܐܢܐ ܟܘܩܨܕܢܘ، ܘܠܘ ܠܬܐ ܚܝܠܘ، ܒܣ ܢܩܠ ܟܘܪܬܐ ܠܘ ܦܪܣ ܚܙܘ ܟܘܣܝ ܡܬ ܡܡܪܐ، ܐܘ ܥܡܐ ܟܘܚܘܙܐ، ܘܥܡܐ ܟܫܘܡܥ ܐܢܘ ܗܢܝ ܡܢܐ ܝܢܐ، ܝܥܢܝ ܡܘ ܥܡܐ ܘܠܐ، ܠܬܢܐ ܒܚܙܝܬܐ ܡܩܕܡܐ ܣܝܡܘܬܐ. ܗܢܝ ܟܡܐ ܕܥܠܗ ܠܬܐ ܚܝܠܘ ܘܠܬܐ ܡܬܠܘܢܘܬܐ ܒܕ ܟܘܬܐ ܕܐܚܢܢ ܟܘܝܢܐ. ܕܡܝܢܐ YPG ܟܬܠܗ ܡܬܠܘܢܘܬܐ ܘܡܕܒܪܘܢܐ ܘܡܬܠܘܢܝܬܐ ܕܣܟܢܕܝܢܒܝܐ ܟܠܗ، ܟܘܐ ܠܐ ܪܘܐ ܡܢ ܣܬܘܟܗܘܠܡ ܬܪܬܝ ܣܥܬ. ܦܪܨܘܦܐ ܚܝܪܐ مثلا. ܐܝܕܪ. ܦܪܨܘܦܐ ܚܝܪܐ. ܠܟܘ، ܗܟܐ ܟܝܬܘ ܣܬܐ ܠܟܘ ܡܛܝܢܢ، ܝܥܢܝ ܠܐ ܗܘܝܠܢ ܐܝܗ ܢܬܐ ܥܡܗ. ܒܬܪ ܐܘ ܕܝܠܘܓ، ܐܘ ܡܗܘܫ ܩܘܠܘܓ ܕܣܝܡܬ ܠܗ، ܥܡ ܐܘ ܫܚܨ ܟܬܠܘܟ ܥܡܗ direct ܐܣܘܪܐ، ܟܡܕܥܪ ܠܘܟ، ܟܡܚܪܒ، ܟܡܕܥܐ ܒܥܝܢܝ ܡܝܕܘܢܐ ܕܗܕ ܟܡܕܥܐ ܛܦܐ. ܗܢܝ ܗܡ ܡܬܠܘܢܘܬܐ ܠܬܐ، ܐ شخص ܬܢܝ، ܐ group ܬܢܝ، ܘܗܡ ܣܬܐ ܠܐ ܡܛܝܢܢ، ܝܥܢܝ، ܬܘܐ، ܐܚܢܢ ܠܐ ܝܬܘ ܗܢܘ، ܝܥܢܝ، complex ܕܣܘܟܪܝܢܐ ܐܘ ܬܪܥܐ ܘܦܘܬܐ ܕܢܘܫܐ، ܦܬܝܚܐ ܠܟܠ ܢܘܫܐ. ܝܥܢܝ، ܡܬܠܘ، صالح مسلم ܣܬܐ ܗܘܝ ܝܬܘܬܐ ܡܩܡ ܒܬܪܝ ܬܠܬܐ، ܝܥܢܝ، ܗܢܝ ܕܟܘ ܬܗܡܝ ܟܡܝ ܐܣܝܪܝܐ TV ܟܬܐ complex ܕܝܛܝܘܬܐ، ܟܬܐ complex ܕܟܘܪܕܘܦܘܒܝܐ ܦܠܢ، ܝܥܢܝ ܡܢ ܟܒܥܝܬܘ ܕܡܝܢܐ. ܕܡܝܢܐ ܡܬܠܘ، ܝܥܢܝ، ܒܠܥܝܢܐ ܐܝ ܕܘܓܠܐ ܕܣܘܪܝܐ TV ܕܡܪܐ ܕܘܝܕ ܓܢܕܘ ܩܛܝܠܐ ܠܘ داعش. ܐܝ ܕܘܓܠܬܐ ܒܠܥܝܢܐ. ܒܠܥܝܢܐ ܐܝ ܕܘܓܠܐ، ܐܝ KRG ܟܙܐ ܟܣܝܡܐ تحريك، provocation، ܒܘ ܕܫܬܐ ܕܢܝܢܘܐ، ܒܡܪܥܘܬܐ ܕܘ ܥܡܐ ܕܢ ܟܘܡܚܝܘ ܒܘ داعش، ܟܡܚܪܟܢܐ، ܟܘܓܪܫܢܐ ܥܠ ܘ ܥܡܐ ܕܢ، ܗܬܐ ܠܐ ܡܫܓܘܠܝܢܐ ܥܠܗ. ܒܘ ܚܒܘܪ، ܐܘ تحريك ܕܣܡܐ ܗܢܟܐ ܕܘܪܘܢܐ، ܒܘ ܬܢܚܝܬܘ ܕܘ ܨܠܝܒܘ، ܒܘ ܬܣܝܩܘ، ܫܬܘ ܟܡܠܬܘ داعش ܟܙܐ ܟܘܬܝܘ ܥܠ ܩܪܝܬܐ ܕܘ ܚܒܘܪ، ܠܬܐ ܡܗܘܫ ܩܘܠܐ ܥܡ ܘ ܥܡܐ ܕܢ. ܥܠ ܐܚܢܢ ܠܬܢܐ ܒܘ ܚܫܘ ܒܩܠܐ ܕܣܘܪܝܐ، ܐܚܢܢ ܠܬܢܐ ܚܝܠܘ، ܟܘܕܥܝ، ܝܥܢܝ، ܡܢ ܓܡ ܡܚܪܓܝ وقت ܥܡܢܐ ܘܗܢܘ. ܒܣ ܟܙܢ ܣܝܡܝ تحريك ܒܝܕܥܬܘ، ܡܢ ܗܘܝ ܐܝ نتيجة ܕܐ 35 ܩܪܝܬܐ ܕܘ ܚܒܘܪ ܓܘ ܚܘܠܐ، ܘܐܚܢܢ ܟܒܠܥܝܢܐ ܐܝ ܕܘܓܠܐ، والله ܠܘ داعش ܣܢܐ ܗܘ. ܗܬܐ، ܐܝ ܣܪܛܘ ܚܪܝܬܘ ܕܘ ܦܠܝܡ ܝܘ. مقلب، ܡܕܥܪܘ ܦܠܝܡ ܠܝ دقيقة ܩܡܝܬܐ ܚܙܝ ܡܢ ܗܘܝ. ܓܚܘܙܬ ܐܘ تحريك ܕKRG ܕܣܢܐ ܒܢܝܢܘܐ. ܓܚܘܙܬ ܐܘ تحريك ܕܕܘܪܘܢܐ ܕYPG ܕܣܢܐ ܒܘ ܚܒܘܪ. ܣܘܟܪܝܢܐ ܦܝܡܢܐ ܥܠ مسائل ܐܢܝ. ܐܝܢܐ ܩܕ ܡܫܓܘܠܝܢܐ ܐܚܢܢ ܥܠ مسائل ܐܢܝ، ܕܡܝܢܐ ܢܐ ܟܬܢܐ ܘܫܪܘ. ܠܟܘ ܒܘ ܐܝ ܣܪܛܬܐ ܐܝ ܫܪܪܬܘ ܕܡܙܒܢܐ ܠܗ ܠYPG ܒܘ ܡܥܪܒܘ ܟܠܗ، ܐܡܐ ܚܠܨܘܢܐ ܕܝ ܡܫܝܚܘܝܬܐ. ܠܘ ܠܬܝܘ، ܐܡܐ ܕܘܢܐ ܕܗܘܝ ܒܩܡܫܠܘ ܘܒܝܘܛܘ. ܝܥܢܝ، ܐܬܚܘܝܘܬܐ ܟܡܚܘܠܢ ܬܪܝ ܡܕܘܢܐ. ܐܒܝܘܛܐ ܕܘ restaurant ܕܘ ܥܡܐ ܕܢ، ܘܙܪܥܢܐ ܕܘ ܒܝܘܛܐ ܕܝ ܒܘܡܒܐ ܘܐܘ تلفون ܕܟܡܬܠܦܢ ܠReuters، AFP، ܒܝܕ ܚܫܐ ܩܣܡܐ. ܒܩܡܝܬܐ ܟܒܘܝ ܕܝ ܒܘܡܒܐ، ܒܬܪ ܟܡܬܠܦܢ ܟܘܡܪܐ داعش ܥܒܝܪܘ ܒܛܠܐ ܣܢܕܦ ܓܘܪܐ ܒܩܡܫܠܘ. ܘܡܐܝܬ ܟܘܪܕ ܡܫܝܚܘܝܐ. ܝܥܢܝ ܒܪܥܝܢܐ ܕܝܘܠܢܝ. ܠܘܠ ܒܪܥܝܢܐ، ܟܕܡܝܢܐ ܟܬܢܐ ܡܘܫܪܘ. ܡܢܐ ܡܢ ܡܚܕ ܐܥܠܢܐ ܣܬܐ 600 ܡܚܕ ܟܦܘܪܘ. ܐܚܢܐ ܟܣܝܡܝܢܐ ܐܘ ܚܫܘ ܠܫܪܘܪܘܬܘ ܘܠܡܨܠܚܐ ܕܐܘ ܥܡܐ ܕܢܐ. ܫܠܝܡܐ ܘܫܠܘܡܐ ܐܠܘܟܘ، ܘܟܒܪܐ ܕܐܘܒܢܐ ܬܘܕܝܘܬܘ ܪܒܐ ܐܠܘܟܘ، ܠܘ ܫܘܓܠܐ ܠܘ ܦܘܠܚܢܐ ܕܟܐ ܥܒܕܘܬܘ ܠܗ، ܘܟܐ ܚܙܝܢܐ ܐܕܝܐ ܒܩܡܫܠܘ ܦܘܠܚܢܐ ܓܠܒܐ ܪܒܐ ܟܐ ܣܝܡܘܬܘ ܠܗ ܒܡܟܢ̈ܐ ܢܥܝܡ̈ܐ. ܟܬܠܝ ܗܠܟܐ ܦܘܩܕܢܐ ܡܢܘܟܘ، ܟܒܥܝܢܐ ܙܕܪ ܡܚܘܬܘ ܫܘܓܠܘܬܘ ܥܠ ܐܥܠܡܘܬܐ، ܘܥܠ ܡܝܕܢ ܟܥܠܝܡ̈ܐ ܐܬܘܪ̈ܝܐ ܘܣܘܪ̈ܝܝܐ، ܟܬܠܢ ܓܠܒܐ ܐܡܟܢ̈ܐ ܟܝܒܢ ܡܚܘܝܢܢ، ܘܟܒܥܝܢܐ ܙܕܪ ܡܪܫ ܕܐ ܚܕܪܐ ܐܘܒܝܠܢ ܕܪܒܐ ܕܩܕܪܝܢܐ ܐܚܢܐ ܡܚܘܝܢܐ ܘܩܝܡܝܢܐ ܒܡܝܕܢ. ܬܘܕܝ ܐܠܘܟܘ. ܬܘܕܝ ܠܡܝܕܐ، ܘܐܚܢܐ ܡܘ ܬܠܒܙܝܘܢ ܟܬܠܢ ܬܪܬܝ ܬܚܪܣܝܬ̈ܐ، ܝܥܢܝ ܐܘ ܬܪܥܐ ܟܪܛܠܢ ܒܚܕܢܐ ܩܐ ܠܓܢ ܕܐܥܠܡܘܬܐ ܟܒܥܝܢܐ، ܝܥܢܝ ܙܕܪ ܐܘܥܕܐ ܓܡܝ ܚܪܦܘ ܝܣܚܬܐ ܕܘ ܬܠܒܙܝܘܢ ܣܬܐ، ܟܠܗ ܟܬܒܢ ܥܠܝܡ̈ܐ ܒܠܟܐ ܠܟܐ ܗܘܐ، ܘܪܒܬܐ ܠܟܐ ܗܘܐ 30 ܫܢ̈ܐ. ܝܥܢܝ ܒܚܕܢܐ ܩܐ ܓܡܢ ܕܦܪܝܢܐ. ܘܡܝܕܢܐ ܟܠܘܙܢ ܒܚܕܪܐ ܒܫܘܬܘܣܐ ܕܘ ܙܘܥܐ ܐܬܘܪܝܐ ܟܠܗ ܗܘܝ. ܐܝ ܟܬܘܒܐ. ܘܐܕ ܡܪܐ ܕܠܡܝ ܚܠܦ، ܠܟܡܝ ܣܡ ܫܘܓܠܐ. ܝܥܢܝ ܡܓܒܘܪ ܡܝ ܚܠܦ ܘܐܕ ܡܓܒܘܪ ܦܬܚ ܚܡܝܐ ܠܝ ܚܨܪܐ ܘܛܘܪܐ ܝܫܘܩܘ ܠܝ ܥܠܝܡܘܬܐ، ܝܥܘ ܬܪܣܝ ܡܝ ܦܘܕܘ. ܬܪܡܝܕܝ، ܝܥܢܝ ܐܝܢܐ ܩܕ ܠܡܝܕܝܢܐ ܪܝܣ ܕܠܐ ܛܘܪܝܢܐ ܕܘܬܢ ܢܦܩܝ ܣܝܡܝ ܡܕܐ، ܠܟܐ ܗܘܐ ܬܡܕܐ. ܡܬܠܐ ܓܘܒܢܢ ܚܘ ܚܕܐ ܥܠܝܡܬܐ، ܒܚܐ ܐܝܕܐ ܠܟܐ ܠܝܘܩܡ ܕܝ ܟܡܝܪܐ. ܒܚܐ ܐܝܕܐ ܠܚܙܐ ܠܗ ܣܬܘܕܝܘ ܣܬܐ. ܐܫܡܐ ܟܪܘܠܝܢ ܚܡܘ، ܥܠܝܡܬܐ ܡܕܝܢܐ ܡܕܢܚܝܬܐ ܝܘ. ܚܢܓܝ ܡܢܟܦܝܢܐ ܡܩܒܠ ANBsat، ܠܐ ܬܘܝܠܢ ܢܘܫܐ ܕܣܘܝܡ ܬܚܪܣܝܬܐ ܒܘ ܡܕܢܚܘܝܐ. ܘܟܢܐ ܩܐ ܒܥܝܘܐ ܡܝܢܢ ܣܝܡܝܢܐ ܬܚܪܣܬܐ ܒܘ ܡܕܢܚܘܝܐ ܥܠ ܐܚܢܐ ܐܝܣܪܬܐ ܕܟܐ ܒܝܢܐ. ܘܡܕܐ ܕܟܐ ܡܫܓܘܠܝܢܐ ܒܐܣܝܪܝܐ TV. ܘܡܕܐ ܕܟܐ ܒܘ ܚܒܪ ܒܩܡܫܠܘ، ܡܕܐ ܕܟܐ ܚܪܬܐ ANBsat ܠܟܐ ܩܕܪ ܡܛܐ ܠܗ. ܕܐܟܝ ܕܬܚܘ ܡܢ ܟܡܝܬܘ ܥܕܘ، ܝܥܢܝ، ܡܢ ܝܘ ܝܕܥܘܐ ܬܚܪܣܬܘ، ܡܬܠܝ ܥܠܝܡܬܬܐ، ܡܬܘܠܝ ܒܝܢ ܕܬܪܝ ܫܚܨܐ ܫܡܥܢ ܙܝܬܘ ܘܚܕ ܚܪܢܘ، ܡܘ ܥܪܩܘܐ، ܬܪܝ ܣܒ̈ܐ، ܝܥܢܝ، ܩܒܠ ܠܝ ܗܝܐ 23 ܫܢ̈ܐ ܥܠܝܡܬܘ. ܠܚܙܐ ܠܗ ܠܘ ܣܬܘܕܝܘ ܠܘ ܟܡܝܪܐ. ܐܘܢܐ ܡܬܠܝ ܪܝܣ، ܓܕ ܣܝܡܬ ܬܚܪܣܬܬܐ ܡܘ ܡܕܢܚܘ، ܗܢܝ ܢܫ̈ܐ ܝܘܠܐ، ܓܕ ܒܬ ܫܘܩܬ. ܐܝܢܐ ܩܕ ܠܡܕܢ ܪܝܣ، ܕܠܐ ܦܬܚ ܢܘ ܬܪܥܘ، ܠܟܡ ܚܦܝܢܐ ܢܘܫܐ ܣܬܐ ܕܣܘܝ ܡܘ ܫܘܓܠܐ. ܒܣ ܚܙܝܠܢ، ܝܥܢܝ ܕܡܬ ܡܘܗܒܬܘ ܟܬܘܝܠܐ، ܝܥܢܝ، ܣܢܟܝ ܕܡܬ ܒܢܫܢܐ ܣܡܢܐ ܬܚܪܣܝܬܐ. ܐܘ ܚܕ ܓܘܗܪܐ ܬܠܝܬܐ ܒܐ، ܗܘܠܢ ܐܠܗ ܕܪܒܘ ܢܦܝܩܘ. ܝܥܢܝ ܐܝܢܐ ܩܕ ܠܐ ܦܬܚܝܢܐ ܐܘ ܬܪܥܘ، ܕܠܐ ܒܝܢܐ ܕܪܒܘ، ܐ ܓܘܗܪܐ ܬܢܝ ܕܟܬܢܐ ܗܪܟܐ ܗܪܟܐ ܬܠܝ، ܠܟܐ ܚܘܙܝܢܐ. ܝܥܢܝ ܟܠܘܙܡ ܐܟܬܝܒ ܐܚܢܐ ܣܬܐ ܡܥܘܢܝܢܐ، ܕܘܒܝܢܐ ܕܪܒܘ ܘܡܝܕܝܢܐ ܪܝܣ. ܟܠܘܙܡ ܝܣܡ دورات على ܩܡܝܬܘ. نفتح دورات، دورة ܐܚܢܐ ܟܬܠܢ ܝܥܢܝ ܥܕܘ، ܝܥܢܝ ܒܐܣܝܪܝܐ TV ܙܛܢ أغلب ܐܘܗܢܐ ܕܟܐ ܒܝܢܐ ܥܠ ܥܠܝܡܘܬܐ ܟܡܝܢܐ ܬܘܚܘ، ܝܥܢܝ ܗܢܐ ܠܝܬܘ، ܬܚܘܡܐ ܠܝܬܘ، ܫܪܛܐ ܠܝܬܘ، ܬܡܝܠܐ ܠܝܬܘ. ܒܣ ܚܕ ܐ ܩܢܘܢ̈ܐ ܐܬܝܩܝ̈ܐ ܕܘ ܓܘܪܢܠܝܣܬܝܟ ܬܒܠܘܝܐ ܝܥܢܝ. ܥܠܢܝ ܓܘ ܟܠܝܢܐ ܡܢ ܕܒܥܝܬܘ ܡܫܓܠܘ. ܝܥܢܝ ܐܡܐ ܕܢܐ ܕܐܚܢܐ ܒܬܚܪܣܝܬܐ ܕܣܢܢ، homosexualität ܗܘܐ، ܥܠܡ ܫܬܘܬܐ ܕܗܘܢ، ܝܥܢܝ شكل ܕܗܘܢ مسخرة ܘܐܣܘܕܝܐ ܓܘ ܚܝܐ ܥܠܝܢܐ ܗܘܐ. ܝܥܢܝ ܐܚܢܐ ܡܚܬܝܢܐ ܨܘܥܢ ܥܠ ܟܠ شيء، ܥܠ ܟܠ ܡܕܐ. ܡܢ ܬܘܐ ܬܘܐ، ܟܝܬܘ homosexual ܣܬܐ ܒܝܢ ܕܘ ܥܡܕܢ. ܐܝ ܐܢܐ ܩܐ ܡܢ، ܝܥܢܝ، ܐܝܙܢ ܕܓܢܘ ܥܠ ܪܘܚܝ ܬܡܢܐ ܠܝܬܘ. ܐܢܐ ܫܢܝ ܣܬܐ ܟܝܬܘ. فرق ܡܘ ܟܢ ܫܘܢܐ. ܟܒܥܝܬܘ ܣܘܚܪܝܢܐ، ܓܘܫܝܢܐ ܪܘܚܐ ܥܠ ܩܪܥܝܢܐ، ܕܡܝܢܐ ܠܘ ܐܚܢܐ ܥܡܘ ܛܘܡܝܢܐ ܠܝܬ، ܫܪܛܘܡܝܢܐ ܠܝܬ، ܡܩܕܫܘ. ܒܣ ܐܚܢܐ ܩܘܢܥܝܢܐ ܒܘܫ ܢܫ̈ܐ ܕܩܘܢܥ. ܐܘܢܐ ܕܪܘܫܢܐ ܡܕܢ. ܡܢ ܚܘܒܫܝܢܐ ܚܘܒܘ، ܟܘܡܢܘ ܗܠ ܟܝܬ إمكان ܡܕܐ ܚܛܪ ܠܘ ܒܘܬܘ. ܟܬܐ ܗܝ ܥܕܐ ܒܝܢܬܝܢܐ، ܟܡܝ ܚܛܪ ܕܗܢܐ مرحوم ܡܕܝܕܝ ܘܗܢܐ ܢܘܝܐ ܒܘܬܘ ܡܕܐ ܚܛܪ ܟܬܘܠܬܘ ܠܗ. ܗܘ ܒܝܢܬܝܢܐ ܝܘ. ܘܡܩܨ ܗܘܝܬܘ ܢܫܝܬܐ، ܠܚܪܝܬܘ ܥܠܡܘ ܚܘܙܐ، ܘܡܬܝܩܢܐ ܬܠܒܙܝܘܢ ܐܚܢܢ ܣܬܐ، ܕܘܬܪ ܒܬܪܝܟܘ، ܘܡܬܝܩܢܝ، ܘܝܫܪܘܠܘܟܘ. ܡܩܐ ܕܘܝܘ ܡܐܝܪܬ ܣܬܐ ܡܪܘܠܐ، ܘܥܠܡܘ ܚܘܙܐ ܒܥܝܢܘ ܫܘܡܥ ܟܡܝ ܒܪܘܠܐ ܫܢܝ، ܘܡܕܢܢܝ ܐܚܢܢ ܬܠܝܢܐ، ܗܢܝ ܕܐܝܡܟ ܚܩܝܩܢ̈ܐ ܘܟܠ ܕܘܬܐ ܟܙܝܕܝܢܐ ܘܠܐ ܢܩܨܝܢܐ. ܬܘܕܝ ܠܫܢܐ. ܬܘܕܝ، ܐܘܢܣ ܐܡܝܢ، ܝܥܢܝ، ܗܘܟܐ، ܕܝ ܬܪܝ ܫܘܐܠ̈ܐ، ܫܘܐܠܐ ܩܡܘܝܐ ܥܠ ܪܟܠܡ. ܘܪܟܠܡ ܡܢ ܕܟܬܘ ܟܝܒܐ ܕܗܘܝܠܗ ܒܐܣܝܪܝܐ TV، ܟܝܬܘܟܘ ܬܚܪܙܬܘ ܥܠ ܗܘܟܐ؟ ܠܐ، ܬܚܪܙܬܘ، ܐܚܢܢ ܡܚܘܝܠܢ ܡܝܕܘܢܐ ܡܝܕܘܢܐ ܬܚܪܙܝܘܬܐ، ܝܥܢܝ، ܛܘܪܝܘ ܗܪܬܐ ܙܪܛܐ ܡܢܝ ܕܘ ܛܘܪܐ، ܝܥܢܝ، ܐܚܢܢ ܓܠܒܐ ܫܘܝܘ ܥܠܘܝܘ ܟܣܝܡܝܢܐ ܓܘܪܢܠܣܬܝܟܬܐ ܟܝܒܝ ܕܘܡܡܘܠܐ. ܒܣ ܐܝܢܐ ܩܕ ܟܬܝܘ ܠܘ ܬܠܝ ܡܘܕܟܪܐ ܐܠܗ ܟܪ ܕܘܡܘ ܟܘܬܝ. ܒܝܬܘ ܝܥܢܝ. ܟܘܒܥ ܬܘܝ ܒܪܟܠܡܐ، ܟܘܒܥ ܬܘܝ ܒܟܪܘܟܘܣ ܘܥܡܘ. ܠܐ. ܠܝܬܘ ܢܘܫܐ ܡܬܠܐ ܐܝ ܡܣܐܘܠܝܬܐ ܕܣܘܝܡܢܐ. ܒܣ ܐܘܥܕܘ ܟܕ ܥܒܪܢ ܒܝܢ ܚܡܫܘ ܫܒܥܘ ܥܠܝܡ̈ܐ ܥܠܝܡܘܬܐ. ܟܠܗ ܥܠܝܡ̈ܐ ܥܠܝܡܘܬܐ. ܐܘܥܕܘ، ܝܥܢܝ، ܒܠܟܝ ܬܘܐ، ܐܝܢܐ ܩܝܘ ܬܘܝܠܢ، ܝܥܢܝ، ܢܘܫܐ ܕܡܟܝ ܒܩܪܥܐ ܒܣ ܒܘ ܫܝܪܐ ܕܘ ܪܟܠܡ، ܝܥܢܝ، ܚܘܙܝܢܐ ܕܪܒܐ ܕܡܥܒܪܝܢܐ ܪܟܠܡ. ܟܘܡܝܕܝܢܐ ܐܘܥܕܘ ܪܟܠܡ، ܟܬܠܢ ܢܘܫܐ ܣܦܘܢܣܘܪܐ ܕܟܘܒܠܢ ܢܝܫܬܘ ܕܡܝܢܐ ܡܝܕܐ ܘܡܝܕܐ ܟܘܒܠ. ܒܣ ܠܐ ܐܟܬܝܒ، ܝܥܢܝ، ܗܢܝ ܕܟܘܒܠܢ ܐܣܬܐ، ܕܘܫܪܘ ܗܢ ܐܬܢ ܡܪܪܢ، ܝܥܢܝ، ܠܐ ܐܚܢܢ ܐܙܢܐ ܡܪܪܢ. So، ܐܘܥܕܘ ܠܐܬܠܢ ܒܣ ܒܬܪ ܡܢ ܡܝܚܠܦܘ ܐܝ ܨܚܬܘ ܒܠܟܝ ܬܘܝܠܢ. ܫܘܐܠܐ ܕܬܪܝ، ܓܠܒܐ ܢܩܕ ܚܙܝܠܝ ܫܡܢ ܘܡܬܝܡܘ، ܟܠܐ ܡܚܕܪ ܠܢ ܣܡܠܢ ܬܠܒܙܝܘܢ، ܩܐ ܫܘܬܘܣܐ ܬܪܘܢ ܦܩܝܕܐ ܡܘܪܐ، ܩܐ ܫܘܬܘܣܐ ܐܬܘܪܝܐ ܬܪܘܢ ܦܩܝܕܐ ܡܘܪܐ. ܐܢ ܛܪܕܬܟܘ ܡܢܝܘ، ܡܐ ܫܘܬܘܣܐ ܐܬܘܪܝܐ، ܐܘ ܚܝܘܕ ܐܬܘܪܝܐ ܕܐܠܡܢܝܐ، ܐܡ ܬܟܣܬܘ، ܙܘܪܘ، ܐܫ ܐܬ، ܝܥܢܝ ܟܠܗ ܐܬܘܟܘܣܐ ܘܡܕܝ ܕܟܬܠܢ ܡܢ ܟܘܡ ܬܪܝܬܘ ܡܢܝ. ܟܘܡܢܘ ܡܚܕܕܝܢܐ ܠܗ، ܐܫ ܫܘܬܘܣܐ ܐܝܢܐ ܩܕ ܟܡܝܢܐ، ܐܚܢܢ ܒܥܝܢܐ ܠܐ ܒܥܝܢܐ، ܕܘ ܙܘܥܘ، ܝܥܢܝ ܕܘ ܓܪܘܦ ܕܘ ܥܡܐ ܕܘ ܡܐ ܥܪܒܘܝܢܐ، ܝܥܢܝ، ܐܝܣܐ ܚܝܬܢ ܕܘ ܣܚܘܝܘ ܗܪܟܐ ܘܥܡܐ ܕܘ ܡܐ ܥܪܒܘ، ܐܝܢܐ ܩܝܘ ܠܟ ܚܘܒܝܢܐ ܙܘܥܐ ܘܟܠܐ. ܒܣ ܐܫ ܫܘܬܘܣܐ ܟܬܢܐ ܕܘ ܙܘܥܘ ܐܬܘܪܝܘ، ܝܥܢܝ ܟܠܘܙܡ ܡܫܝܠܝ ܪܘܚܝ. ܒܣ ܡܫܝܠܝ ܘܫܝܠܢ ܪܘܚܝ، ܚܝܪ ܒܥܠܐ. ܛܪ ܕܥܪܝ ܠܘ ܙܒܢܐ ܡܝܩܡ ܐܣܝܪܝܐ ܬܒܝ، ܘܒܬܪ ܡܝ ܐܣܝܪܝܐ ܬܒܝ. ܡܝܩܡ ܐܣܝܪܝܐ ܬܒܝ ܡܢ ܗܘܐ، ܝܐ ܟܢܐ ܝܬܬܐ، ܡܢ ܫܡܥ ܗܘܐ ܩܘܠܬܐ، ܡܢ ܐܝ ܕܪܒܐ ܩܘܕܪܝܐ ܡܫܡܥܝ ܗܘܐ ܩܘܠܐ. ܠܐ ܬܘܐ. ܟܬܘܐ ܐܩܨܐ ܬܒܝ، ܩܘܠܘ ܚܝܪܘ. ܬܡܐ ܐܢ ܬܟܣܬܘ ܓܠܒܐ ܢܩܘܬܐ ܙܬܢ ܗܢܘܐ ܝܥܢܝ، ܐܟܬܝܒܐ. ܒܣ ܡܚܕܕܘ ܗܘܐ، ܘܬܠܒܙܝܘܢ ܐܘܣܬܐ ܠܐ ܬܘܐ ܠܗ ܡܬܠܘܢܘܬܐ ܕܘ ܙܘܥܘ ܐܬܘܪܝܐ. ܟܠܘܙܡ ܡܫܝܠܘ ܪܘܚܐ. ܡܝܩܡ ܡܘ ܬܠܒܙܝܘܢ، ܐܘܢܘ ܡܢ ܐܡܟܢܬ ܟܬܘܐ ܠܝ، ܡܢ ܩܘܕܪܘ ܘܝܢܘ ܣܝܡܘ ܘܝܢܘ، ܘܐܘܥܕܘ ܡܢ ܟܘ ܣܝܡܘ. ܝܥܢܝ، ܐܘܥܕܘ ܕܚܝܪܝܢܐ ܗܘܟܐ ܒܬ ܬܪܬܝ ܫܢܝܐ ܚܪܘܐ، ܥܠ ܐܘ ܕܪܒܐ ܕܐܣܝܪܝܐ ܬܒܝ ܡܢ ܣܡܠܐ، ܐܘ ܙܘܥܘ ܐܬܘܪܝܘ، ܡܨܘܪܘ ܩܘܠ ܥܝܢܝܟܘ، ܟܢܟܘ ܒܣܚܐ ܕܝ ܛܒܐ، ܟܡܦܪܓܝܬܘ ܥܠ ܒܝܢ ܝܥܢܝ. ܒܣ ܐܚܢܢ ܦܪܓܘܢܐ ܘܝܢܐ، ܐܘ ܙܘܥܘ ܐܬܘܪܝܘ، ܒܣ ܦܪܓܘܐ. ܐܡ ܐܫܬܐ ܝܘܡܐ ܕܝ ܣܚܐ، ܠܐ ܬܘܝܢܐ ܗܢܟ. ܒܣ ܒܬܪ ܡܝ ܐܣܝܪܝܐ ܬܒܝ، ܢܚܝܬܝܢܐ ܐܚܢܢ ܕܝ ܣܚܐ. ܐܚܢܢ ܟܡܒܝܢܝܢܐ ܐܘ ܝܘܡܘܝܘ. ܐܚܢܢ ܟܡܩܪܪܝܢܐ ܡܢ ܓܡܝ ܬܫܓܠ، ܡܢ ܠܐ ܓܡܝ ܬܫܓܠ. ܐܚܢܢ ܟܘ ܓܒܪܝܢܐ ܬܠܒܙܝܘܢ ܐܚܪܢܐ، ܕܒܠܫܝ ܡܝܕܘܢܐ، ܕܠܐ ܟܒܥܝ ܒܠܫܝ. ܓܡܦܩܝܢܐ ܡܝܕܘܢܐ ܕܗܢ ܟܒܥܝ ܛܡܪܢܐ. ܓܕܡ ܒܝܢܝܢܐ ܐܘ ܝܘܡܘܝܘ، ܠܓܢ ܡܚܘܝܢܐ ܕܝܢܡܝܟ، ܝܥܢܝ، ܐܘ ܙܘܥܘ ܐܬܘܪܝܘ ܟܝܬܐ ܒܪܘܚܘ. ܘܥܠ ܐܘ ܕܪܒܐ ܕܐܣܝܪܝܐ ܬܒܝ ܩܕܪܝܢܐ ܣܝܡܝܢܐ ܐܘ ܡܝܕܢܐ. ܒܣ ܐܝܢܐ ܩܕ ܚܕ ܐܘܡܪ، ܘܠܐ ܐܘܥܕܘ ܓܠܒܐ ܛܘ ܣܡܠܐ، ܬܡܡ، ܟܘܠܝܢܐ ܗܪܟܐ، ܗܢܘ، ܝܥܢܝ ܩܒܘܪܐ ܕܐܣܝܪܝܐ ܬܒܝ. ܗܝܟ ܠܐ ܟܘ ܬܘܝܢܐ ܡܡܢܘܢ. ܟܠܘܙܡ ܕܐܝܡ ܛܠܒܝܢܐ ܙܕܪ، ܒܘ ܦܠܚܘܢܘ ܝܥܢܝ. ܘܐܚܢܢ ܐܘ ܟܬܢܢܘ ܕܘ ܣܝܡܝܢܐ ܠܗ ܙܕܪ ܛܘܛܪ، ܐܚܢܢ ܓܒܝܢܐ ܟܝ ܦܘܪܐ ܕܐܟܘܢ ܝܥܢܝ، ܥܡ ܚܒܪܘܢܐ ܕܟܘ ܣܝܡܝܢܐ ܐܘ ܬܠܒܙܝܘܢ. ܡܝܟܘܠܐ. ܒܣ ܐܘ ܟܬܢܢܘ ܕܣܝܡܝܢܐ ܐܣܝܪܝܐ ܬܒܝ ܙܕܪ ܐܘ ܛܠܒܢܘ، ܐܟܬܝܒ ܠܐ ܟܘ ܚܘܙܝܢܐ ܠܗ ܒܫܘܬܘܣܐ ܐܬܘܪܝܐ. ܚܕܡܠܝ، ܠܐ ܟܣܝܡܝܢܐ ܦܪܫܘܢܐ ܒܝܢܘܬܝܗܝ. ܘܚܬܐ ܐܘ ܫܘܬܘܣܐ ܕܢܦܩ ܒܐܣܝܪܝܐ ܬܒܝ ܙܕܪ ܡܐ ܐܚܪܢܐ ܟܠܗ. ܚܕ ܩܪܫ ܠܘ ܠܗ ܠܐܣܝܪܝܐ ܬܒܝ. ܠܐ ܡܥܘܢܐ، ܠܐ ܟܘܒܥ ܡܥܘܢܐ. ܥܠ ܟܝܬܘ ܟܘܡܦܠܟܣ، ܟܝܬܘ ܟܝܪܘ، ܗܢܘ ܠܐ ܬܝ ܒܣ ܒܘ ܙܘܥܘ ܐܬܘܪܝܐ. ܓܘܢܘܝܐ ܒܝܢ ܕܘ ܥܡܐ ܟܠܗ، ܒܝܢ ܕܐ ܫܘܬܘܣܐ ܐܚܪܢܐ ܣܬܐ ܟܠܗ ܟܝܬܘ. ܐܢܐ ܕܘܒܝܢܐ ܠܘ ܬܠܒܙܝܘܢܢܐ ܡܕܐ ܟܘܒܥܢܐ ܕܡܩܪܪܢܐ ܐܥܠܗ ܣܬܐ. ܠܐ ܚܘܪܐ ܠܐ ܡܩܪܪ. ܐܣܝܪܝܐ TV ܒܡܕܒܪܢܘܬܐ ܕܗ، ܒܦܪܘܣܐ ܕܗ ܚܝܪܘܝܐ. ܟܒܥܬ ܗܘ مليون، ܗܘܟܐ ܚܒܪܘܟ ܠܐ ܟܫܘܦܥ، ܘܟܒܥܬ ܗܘ ܩܪܡܐ ܠܐ ܟܫܘܦܥ. ܐܚܢܐ ܟܣܝܡܝܢܐ ܗܘ ܫܘܓܠܐ ܕܢ ܚܝܪܐ، ܡܐ ܫܘܬܐܣܢܝ ܕܟܬܢܐ ܥܡ ܡܘܪܐ ܕܘ ܬܠܒܙܝܘܢ ܣܬܐ. ܗܬ ܡܘܪܐ ܕܘ ܬܠܒܙܝܘܢ ܗܐ، ܒܣ ܠܐ ܬܬ ܡܘܪܐ ܕܘ ܦܘܠܚܢܐ ܝܘܡܢܝܐ ܕܟܣܝܡܝܢܐ ܠܗ. ܠܐ ܬܬ ܡܘܪܐ ܕܘ ܓܘܪܢܠܣܬܝܟ. ܗܢܐ ܫܘܓܠܢܐ ܝܘ. ܘܗܬܐ ܠܐ ܬܝܘ ܡܕܐ ܕܟܬܝܘ ܐܘ ܥܡܐ ܕܢ ܝܠܝܦܐ ܐܠܗ. ܟܘܒܥ ܕܘ ܒܝܟܐ ܠܐ، ܒܣ ܟܡܫܐܠ ܟܘܡܪ ܐܢܐ ܡܢ سهم ܟܬܘܐ ܠܝ، ܡܢ رول ܟܬܘܐ ܠܝ ܒܐܣܝܪܝܐ TV. ܐܝ ܟܬܘܐ ܠܘܟ رول، ܚܘܪܐ. ܠܐ ܬܠܘܟ رول. ܐܘ رول ܕܘܟ ܟܢܩܒܬ ܐܣܝܪܝܐ TV، ܠܓܢ ܢܩܒܬ ܩܘܠ ܕܪܘܚܘܟ. ܗܟܐ ܠܘ، ܟܡܐ ܐܝܢܐ ܩܕ ܠܘ تحت ܕܘ ܩܘܢܬܪܘܠ ܕܝ ܓܚܢܡ ܕܝܕܗ، ܗܢܐ ܙܒܛܢ ܟܡܚܘܐ ܐܘ ܙܘܥܐ ܐܬܘܪܝܐ، ܒܝܢ ܐܝ ܟܢܘܝܬܐ ܐܝܢܐ ܩܝܐ يعني. ܗܢܐ ܡܕܪܒܬ ܐܝ ܠܝܕܘܬܐ، ܟܘܡܢܐ ܛܪ ܐ ܫܘܬܐܣܐ ܕܟܬܢܐ ܒܘ ܙܘܥܐ ܐܬܘܪܝܐ ܛܪ ܣܝܡ ܡܚܫܒܢܐ ܥܡ ܪܘܚܝܐ. ܐܝ ܕܪܒܐ، ܛܪ ܛܘܪܢ ܡܘ ܟܘܡܦܠܟܣܢܐ، ܐܘ ܡܕܐ ܕܠܘ تحت ܕܘ ܩܘܢܬܪܘܠ ܕܝ، ܗܘ ܛܘܣܬܐ ܘܢ ܠܟܘܒܥܢ، ܠܐ ܬܝܘ تحت ܕܘ ܩܘܢܬܪܘܠ ܕܝ. ܗܢܐ ܟܠܘܙܡ ܪܚܩܝܢܐ ܡܢܗ، ܗܟܐ ܟܒܥܝܢܐ ܗܡ ܛܘܪܝܢܐ ܐܘ ܙܘܥܐ ܐܬܘܪܝܐ، ܘܗܡ ܣܬܐ ܐܘ ܥܡܐ ܕܢ ܓܘܢܝܐ. يعني، ܡܚܠܨܝܢܐ ܠܗ ܡܝ ܡܢܬܠܝܬܐ ܕܐܬܐ ܕܘ ܡܕܢܚܐ ܡܨܥܝܐ. ܐܬܝܢܐ ܡܘ ܡܕܢܚܐ ܡܨܥܝܐ، ܒܣ ܡܢ ܦܘܬ، يعني، ܒܘ ܡܝܚܐ ܗܫ ܟܠܢ ܥܠ ܛܝܡܘܝܬܐ ܢܬܝܢܐ ܕܟܘܬܐ ܡܘ ܡܕܢܚܐ ܡܨܥܝܐ. ܟܘ ܡܗܠܟܝܢܐ ܐܘ ܫܘܓܠܐ ܕܢ ܐܘ ܝܘܡܐ ܣܬܐ، ܒܐ ܫܘܬܐܣܐ، ܒܐ ܟܠܐ ܕܟܬܠܐ. ܗܬܐ ܟܠܘܙܡ ܒܩܠܝܢܐ ܠܗ، يعني، ܐܢܐ ܩܐ، ܐܢܐ ܫܝܪܐ ܕܘ ܙܘܥܐ ܐܬܘܪܝܐ ܕܐ ܫܘܬܐܣܐ. ܫܘܐܠܐ ܐܚܪܢܐ ܥܡܘܡܝ، ܓܓܝܪ ܡܐ ܬܚܪܣܘܝܬܐ ܕܟܘܡܚܘܝܬܘ ܕܟܬܢܐ ܠܘ ܙܘܝܕܐ ܡܣܪܐ ܒܣܝܣܐ، ܘܒܬ ܒܡܚܝܫܘܢܐ ܘܡܘܝܐ ܕܟܘܢ ܒܘ ܐܬܪܐ ܕܢ، ܗܡ ܒܓܙܪܬܐ ܒܣܘܪܝܐ، ܗܡ ܒܘ ܡܕܢܚܐ ܕܐܬܘܪ ܒܘ ܥܝܪܩ. يعني، ܬܚܪܣܘܝܬܐ ܕܟܬܢܐ ܗܘܟܐ ܡܦܨܚܘܢܐ، ܕܟܘܚܕܡܝ ܡܪܕܘܬܐ، ܙܡܪܐ، ܓܚܟܐ ܡܝܕܘܢܐ، ܟܝ ܬܚܪܣܬܘ ܩܡܘܬܝܟܘ، ܕܡܒܕܠܝܬܘ، ܕܚܘܠܩܝܬܘ ܦܘܪܡܬܐ ܫܟܠܐ ܚܕܬܐ؟ ܝܐ ܙܒܛܢ ܒܘ ܕܪܒܐ ܐܢܐ ܘܐܘ ܓܢܣܬܐ ܥܠ ܐܘ ܡܝܕܢܐ ܫܓܝܠܝܢܐ، ܘܓܠܒܐ ܝܢܐ ܩܘܬܐ ܟܘܡܫܓܘܠܝܢܐ، يعني، ܕܗܘܐ إمكانات ܒܩܡܝܬܐ ܠܐ ܬܝܘ ܒܘ ܨܒܝܢܐ ܕܢ، يعني. ܐܝܢܐ ܩܕ ܐܝ ܟܢܘܝܬܐ ܕܘ ܥܡܐ ܕܢ ܒܘ ܥܝܪܩ، ܣܘܪܝܐ ܘܬܘܪܟܝܐ ܗܘܟܐ ܝܘ، ܠܐ ܝܘܚ ܣܝܡܐ ܕܚܕܝ ܥܕܢܐ ܕܗ. ܘܠܝܬܐ ܐܝ إمكانات ܕܢܝ ܣܬܐ، ܕܡܝܢܐ ܟܬܠܢ 10 ܫܓܘܠܐ ܒܘ ܣܬܘܕܝܘ، ܗܬ ܐܕܝܘܡܐ ܒܬ ܣܝܡܬ ܦܠܢ ܡܕܐ، ܗܬ ܦܠܢ، ܗܬ ܦܠܢ، ܗܬ ܦܠܢ. ܘܫܓܘܠܐ ܘܪܘܥܐ ܕܟܬܠܢ ܟܘܡܫܓܠܝܢܐ ܠܓܢ، ܩܘܕܪܝܢܐ ܡܠܚܩܝܢܐ ܐܝ ܣܪܛܐ، ܐܘ ܡܕܐ ܕܟܘܐ ܒܝܢ ܕܘ ܥܡܐ ܕܢ ܒܐ ܕܘܠܢ̈ܐ. ܡܬܠܐ، ܐܝ ܬܚܪܣܬܐ ܕܣܡܠܝ ܥܡ ܚܫܐ ܝܘܣܦ ܐܩܒܠ. ܐܢܐ ܟܘܡܫܓܠܢܐ ܥܡܗ، ܟܘܫܡܥܢܐ ܩܘܠܐ ܕܐ ܒܘܡܒܐ، ܟܘܡܚܟܝ ܚܝܕܪܐ يعني. ܐܝܬ ܟܘܒܘܚܝܘ. يعني، ܗܬܐ ܟܡܨܘܪܢܐ ܒܣ ܠܓܢ ܡܚܢܐ ܗܬܐ ܒܝ ܣܪܛܐ، ܦܝܢܐ ܐܝ ܟܢܘܝܬܐ ܕܘ ܥܡܐ ܕܢ، ܘܐܚܢܢ ܦܝܢܐ إمكانات، ܦܝܢܐ ܒܘܕܓܐ ܪܒܬܐ، ܒܬ ܣܝܡܝܢܐ ܫܘܓܠܢ̈ܐ ܕܝ ܡܪܕܘܬܐ ܣܬܐ. ܐܠܘ ܟܘܒܥܢܐ ܐܢܐ ܙܬܪ ܣܝܡܝܢܐ ܡܝܕܘܢܐ ܗܘܟܐ، ܠܓܢ، يعني، ܐܘ ܥܡܐ ܟܠܘܙܡ ܠܗ ܡܪܕܘܬܐ ܝܘ، ܙܡܪܐ ܝܘ، ܟܬܒܐ ܠܢ ܦܠܢ، ܐܕܐ ܐܬܝܬܘ ܚܙܬ ܒܘ ܣܘܝܕ، ܐܘ ܚܘܕܪܐ ܕܢ ܡܩܝܣ، ܐܪܝ ܫܦܝܪܐ ܛܒܐ، ܟܝܬܒܐ ܒܬܟܢܝܟ ܕܘ ܒܗܪܐ، ܕܐ ܒܗܪܐ ܓܠܒܐ ܛܒܐ. ܒܥܝܘܢܐ ܣܡܝܘܢܐ ܬܚܪܣܝܘܬܐ ܬܡܐ ܡܪܕܘܬܢܝܐ، ܓܠܒܐ ܫܦܝܪܐ ܕܝܠܢܝܐ، ܒܣ ܒܐ إمكانات ܕܐܕܝܘܡܐ ܟܝܬܘ، ܐܘܥܕܘ ܠܝܬ ܒܘ ܦܝܠܢ، ܒܣ ܪܡܚܠ، يعني، ܐܫ ܫܪܛܐ ܕܠܪܒܐ ܡܘ ܨܒܝܢܐ ܕܢ ܕܪܟܒܝ، ܘܐܚܢܢ إمكانات ܕܢ ܙܝܕܝ، ܓܠܒܐ ܣܬܐ ܒܣܡܬܪ ܝܘ ܚܕ ܡܝܕܘܢܐ ܕܡܨܦܚ ܠܘ ܥܡܐ ܡܕ ܕܪܒܐ ܕܘܒܐ ܛܝܒܐ ܦܝܣܢ يعني. يعني ܠܝܬ ܢܫ̈ܐ ܕܣܘܝܡ ܘܠܐ ܙܘܙ̈ܐ مثلًا؟ ܟܠܗ إمكانات ܝܘ، ܗܡ ܙܘܙ̈ܐ، ܗܡ ܢܫ̈ܐ، ܘܗܡ ܣܬܐ إمكانات ܐܫ ܫܪܛܐ ܕܠܪܒܐ ܡܘ ܥܡܐ ܕܢ يعني. ܐܚܢܢ ܠܝܬ ܠܢ ܩܘܢܬܪܘܠ ܥܠ ܡܕܐ ܕܟܘܐ ܒܘ ܚܒܘܪ ܕܝܢ ܘܒܝ ܩܡܫܠܘ ܝܘ. يعني، ܐܝܢܘ ܟܝܬܘ ܚܝܕܪܝܢ ܐܚܢܢ ܠܝܬ ܠܢ ܥܠܗ ܩܘܢܬܪܘܠ. ܥܒܘܕ ܓܒܪܝܠ ܡܢ ܒܠܓܝܟܐ. ܫܠܝܡܐ. ܐܚܢܢ ܥܡܐ ܫܡܘܢܐ. يعني، ܐܘ ܡܪܟܬ ܫܡܘܢܐ، ܟܝ ܬܠܒܙܝܘܢ، ܟܝ ܬܪܝ، ܘܥܡܢܘ ܟܫܟܝܒܐ ܡܥܫ ܬܠܒܙܝܘܢ ܐܚܪܢܐ، ܟܝ ܕܘܟܐ ܡܟܢ، ܐܘ ܫܟܠ ܘܥܡܐ ܓܕܡܢܬܐ ܚܡܢܐ، ܐܘ ܬܠܒܙܝܘܢ ܟܝܬܘ ܡܫܟܠ ܣܢܝ ܒܘܕܓܬܐ، ܐܝܘ ܐܚܢܢ ܐܣܝܪܝܐ TV ܠܐ ܩܘܕܪܝܢܐ ܣܝܡܝܢܐ ܥܝܢܝ ܒܘܕܓܐ ܢܘܩܨܬܘ ܙܘܝܬܘ ܕܐܚܪ̈ܢܐ. ܝܥܢܝ، ܟܠܙܡ ܕܥܪܝܢܐ ܠܝ ܨܗܝܘܬܐ ܕܟܬܒܐ ܠܬܠܒܙܝܘܢ ܐܘ ܥܡܐ ܕܢ 115 ܫܢ̈ܐ ܝܢܐ ܩܕ ܦܬܝܚܘ ܬܠܒܙܝܘܢ ܩܡܘܝܘ، ܝܥܢܝ، ܟܠܢ ܡܥܘܢܐ، ܟܠܢ ܒܥܝܘܐ ܝܢܐ، ܝܥܢܝ، ܟܘܕܥܝܢܐ ܐܘ ܥܡܐ ܕܠܐ ܗܘܐ ܠܗ ܬܠܒܙܝܘܢ، ܕܠܐ ܗܘܐ ܠܗ ܩܢܠ ܕܝ ܡܕܝܐ، ܝܥܢܝ، ܗܡ ܠܐ ܟܝܘ ܓܠܒܐ ܠܚܫܘܒܐ، ܗܡ ܠܐ ܕܡܫܡܥ ܩܘܠܐ، ܘܗܡ ܣܬܐ ܓܠܒܐ ܟܘܦܘܫ ܒܘܪܝܣ ܕܡܝ ܦܟܦܟ، ܝܥܢܝ، ܘܬܠܒܙܝܘܢ ܐܝ ܡܕܝܐ ܟܡܚܝܕܘ ܓܠܒܐ ܢܘܫ̈ܐ ܥܡ ܚܕܘܕܐ، ܟܡܠܚܩܘ ܐܢ ܢܘܫ̈ܐ ܠܚܕܘܕܐ. ܒܣ ܐܝܢܐ ܩܕ ܦܬܝܚ ܐܘ ܩܡܘܝܘ، ܝܥܢܝ ܟܬܒܐ ܨܗܝܘܬܘ، ܐܝ ܐܡܟܢܐ ܕܟܦܝܩܝ ܐܠܗ. ܕܬܪܝ ܦܬܝܚ ܚܕ ܪܐܟܣܝܘܢ ܡܩܒܠ ܕܝܕܗ، ܗܢܐ ܐܘ ܕܪܕܬܐ ܡܕܚܪܢ ܗܘܐ، ܝܥܢܝ، ܐܝܢܐ ܩܕ ܬܘܐ ܐܢܬܝ، ܝܥܢܝ، ܠܘ ܗܬܘܐ ܠܘܟ ܪܢܝܘ. ܢܦܩܬ ܠܝ ܚܠܘ، ܓܓܢ ܡܩܒܠ ܕܪܢܝܘ ܚܪܢܘ. ܗܢܐ ܣܬܐ، ܝܥܢܝ، ܟܚܘܙܝܢܐ، ܗܬܐ ܟܘܡܝܬܘܢ ܪܒܐ 1000 ܚܒܪ̈ܐ ܐܘ ܝܘܡܘ، 900 ܚܒܪ̈ܐ ܡܢܝ ܣܘܪܝܘܝܐ ܝܢܐ، ܣܘܪܝܘܝܐ ܝܢܐ. ܟܠܢ ܟܘܕܥܝܢܐ ܣܘܪܝܘܝܐ ܝܢܐ. ܒܬܪ، ܣܘܪܝܘܝܐ ܗܬܐ ܒܬܪ. ܗܢܐ ܣܬܐ ܟܬܒܐ ܠܗ ܐܡܟܢܐ ܬܐܕܐ، ܐܝ ܕܥܘܐ ܕܝܥܝ ܬܘ، ܝܥܢܝ، ܟܬܒܐ ܠܗ ܚܨܘ. ܐܣܝܪܝܐ ܬܐܕܐ ܕܘܫ ܪܘܠܘ ܕܘܡܢܢ ܟܘ ܐܝܢܐ ܩܕ ܡܩܝܣܝܢܐ ܠܗ ܥܡ ܡܢܝ ܝܬܘܡܘ ܝܥܢܝ. ܝܥܢܝ ܚܬܐ ܐܫܘܬܘܣܐ ܕܟܬܢܐ ܐܡܘܪܐ ܕܘ ܬܠܒܙܝܘܢ، ܕܟܠܙܡ ܬܘܢ ܐܡܘܪܐ ܕܘ ܬܠܒܙܝܘܢ، ܢܘܟܘܠܐ ܡܘܪܘ. ܐܘܢܘ ܚܕ ܫܚܨ ܡܠܪܘܠ ܟܘܚܘܙܢܘ، ܟܝܕܝ ܒܚܐܪܘܬܘ، ܡܚܟܝܢܐ ܡܕܘܢܢܝ، ܕܘܡܢܢ ܥܠ ܐܘ ܙܘܥܐ ܐܬܘܪܝܐ، ܡܝܕ ܡܠܪܘܠ، ܝܥܢܝ، ܐܘܢܘ ܠܐ ܗܘܝܢܘ ܚܦܝܛܘ، ܠܐ ܗܘܝܢܘ، ܠܘ ܡܝܕ ܕܠܐ ܪܘܚܡܢܘ، ܝܣܬܐ ܠܐ ܟܘܒܢܘ ܩܝܡܐ ܠܫܘܬܘܣܐ ܕܘ ܙܘܥܐ ܐܬܘܪܝܐ. ܒܣ ܐܘܢܘ ܐܝܢܬܪܣܐ ܕܝ ܒܝܢ ܕܐܫܐ ܠܕܘ ܥܡܐ ܕܢ ܓܠܝܡܘܪܘܬܘ. ܠܐ ܕܝ ܐܝܢܬܪܣܐ ܕܣܢܘ ܣܝܣܐ ܝܐ ܦܘܠܝܛܝܩ. ܡܘܚܐ ܡܠܪܘܠ ܐܝܢܐ ܩܕ ܟܘܚܘܙܢܘ ܟܝܕܝ ܕܘܡܢܢ. ܗܢܝ ܐܝܢܐ ܩܕ ܢܦܩܝ ܐܫܬܐ ܕܗܘܚܐ ܝܢܐ، ܘܗܢܝ ܟܬܒܐ ܠܗ ܗܘܚܐ ܚܨܘ، ܒܣ ܐܣܝܪܝܐ ܬܐܕܐ ܐܝܢܐ ܩܕ ܢܦܩ ܐܫܬܐ ܕܐܝ ܐܡܟܢܐ ܕܟܢܫܝ ܗܘܐ ܡܙܘܢܐ. ܘܥܕܘ ܟܘܡܝܣܢ ܡܕܐ ܒܐܝ ܐܡܟܢܐ ܕܟܝܬܘ. ܒܣ ܐܗܢܐ ܟܘܙܝܕܝ، ܝܥܢܝ، ܗܡ ܐܡܦܪܓܘܢܐ ܟܘܙܝܕܝ، ܗܡ ܐܗ ܗܕܡܐ ܟܘܙܝܕܝ، ܗܡ ܐܝܢܬܪܣܐ ܟܘܙܝܕܘ. ܐܝܢܐ ܩܕ ܠܐ ܙܝܕܘ، ܠܐ ܢܘܦܩ ܗܘܐ ܠܢ ܓܪܘܦ ܡܢ ܣܘܝܣܪܐ، ܓܪܘܦ ܡܢ ܦܪܢܣܐ، ܓܪܘܦ ܡܢ ܩܡܫܠܘ، ܓܪܘܦ ܒܐܘܣܒܘܪܓ، ܓܘܬܪܣܠܘ، ܟܝܬܘ ܚܬܐ ܢܝ ܥܕܘ ܒܗܘܠܢܕܐ ܣܬܐ ܢܘܦܩ. ܝܥܢܝ، ܐܝ ܡܥܢܐ ܕܐ ܐܘ ܕܪܒܐ ܕܟܡܠܩܝܢܐ ܛܪܝܨܘ، ܝܥܢܝ، ܟܘܝܘܪܘ، ܐܝ ܪܒܛܘ ܡܕܐ ܟܬܝܘ ܟܝܘܢܘܝܘ. ܠܐ ܬܝܘ طبيعي، ܝܥܢܝ، ܠܐ ܟܡܘ ܚܝܢܐ ܡܚܛܘ ܕܘ ܚܫܝܫ ܪܘܚܝܢܐ، ܟܡܝܢܐ ܓܠܒܐ ܒܣܝܡܘ ܝܘ. ܟܠ ܡܕܐ ܓܠܒܐ ܛܘܝܘ. ܠܘ ܟܠܐ ܟܝܘܪܘ ܟܘܪܘܚ ܥܠ ܕܪܒܘ ܡܕܐ ܓܠܒܐ ܟܝܘܢܘܝܘ. ܘܗܬܐ ܟܘܒܠܢ ܝܘ، ܝܥܢܝ، ܟܡܝܢܐ ܐܝܢܩܝܘ ܐܘ ܕܪܒܐ ܕܢ ܛܪܝܨܘ. ܟܘܡܢܘ ܡܥܓܙ ܠܝ ܗܬܘ، ܟܘܡܢܘ ܗܟܐ ܠܝܬ ܫܝܠܘ ܣܘܟܪܝܢܐ ܠܐ. ܬܘܕܝ ܓܠܒܐ ܕܫܡܥܝܬܘ.